ການປະຕິບັດທຳມັນກະມີອຸປະສັກເປັນທຳມະດາລະເດີ້. ຍິ່ງປະເພດວ່າຢາກຕ້ອງການພະນິບພານໃນຊາດນີ້ ຊາດນີ້ຍິ່ງໜັກ, ຢ່າງທີ່ເຄີຍອະທິບາຍໄປແລ້ວລະ. ຄົນທີ່ຕ້ອງການນິບພານໃນຊາດນີ້ ມັນເຖິງຂັ້ນຕ້ອງແລກດ້ວຍຊີວິດພຸ້ນເດ. ເພາະຊັ້ນເພິ່ນຊິວ່າໄວ້ເກາະ ພະນິບພານຢູ່ຟາກຕາຍ ຄືຂ້າມຄວາມຕາຍໃຫ້ໄດ້ ນັ້ນແຫຼະ. ວ່າໃຫ້ເຮົາຝຶກຫັດ ຝຶກຫັດຄຳວ່າປ່ອຍວາງ. ປ່ອຍວາງກໍຄືລືມຄິດເຖິງນັ້ນແຫຼະ, ບໍ່ຄິດເຖິງບຸກຄົນທີ່ຮັກ ບຸກຄົນທີ່ກຽດ ຊັບສົມບັດທີ່ມີ ແລະ ທີ່ຍັງໄມ່ມີນັ້ນແຫຼະ. ປ່ອຍວາງກໍດີ. ຖ້າເຮົາບໍ່ນຳສິ່ງນັ້ນສິ່ງນີ້ເຂົ້າມາຄິດ ຄວາມທຸກເກີດບໍ່ໄດ້ດອກ. ຄວາມທຸກ ຄວາມກັງວົນ ຄວາມເຮົາຮ້ອນ ເກີດບໍ່ໄດ້ ຖ້າເຮົາບໍ່ນຳສິ່ງຕ່າງໆເຂົ້າມາຄິດນະ. ຄົນເຮົາມັນກໍທຸກເພາະຄວາມຄິດ, ເກີດກໍເພາະຄວາມຄິດ. ຖ້າຄິດໄປແລ້ວກໍກໍ່ເກີດອາລົມຄວາມຮູ້ສຶກ, ພົບກໍເກີດ. ຄວາມຮູ້ສຶກນະຄືພົບ. ມີສອງຢ່າງ, ຄົນມັນສ່ວນມາກມັນຢູ່ໃນຄວາມຮູ້ສຶກສອງ, ພໍໃຈກັບບໍ່ພໍໃຈ. ຄວາມສຸກກໍຄືຄວາມພໍໃຈ, ຄວາມທຸກກໍຄືຄວາມບໍ່ພໍໃຈ. ແຕ່ວ່າຄຳວ່າເສີຍໆນີ້ ຫຼືອຸເບກຂານີ້ ຫາຍາກເນາະ ຕາຈຸ້ຍ. ຖ້າບໍ່ມາຟັງທຳ ຖ້າບໍ່ມີເຄື່ອງຢູ່ ເຄື່ອງຮູ້ຈິງໆນີ້ ບໍ່ຮູ້ຈັກເດ້. ເຮົາສັງເກດຕົວເອງ ຕອນເຮົາບໍ່ທັນໄດ້ຍິນຟັງທຳ ຫຼືວ່າບໍ່ທັນໄດ້ເຂົ້າມາປະຕິບັດ ຕື່ນມາປັບ ຄິດແຕ່ຊິຫາໃຫ້ມັນໄດ້ອັນນັ້ນເປັນອັນນີ້ໂລດເນາະ. ຈົນເທົ່ານອນຫຼັບ, ນອນຫຼັບກໍຍັງຝັນໄປເປັນອີກ ທຳມະດາ. ນັ້ນລະເປັນທຳມະດາ, ການປະຕິບັດທຳກໍຍ່ອມມີອຸປະສັກເປັນທຳມະດາ. ຕອນທີ່ເຮົາບໍ່ທັນໄດ້ເຂົ້າວັດຟັງທຳ, ຕອນເຮົາບໍ່ທັນໄດ້ເຂົ້າມາເຖິງຂັ້ນປະຕິບັດ ສວດມົນໄຫວ້ພະອີ່ຫຍັງນີ້ ທຳມະດາ ບໍ່ເປັນຫຍັງເນາະ. ຖ້າພໍໄດ້ຫັນໜ້າເຂົ້າມາທາງທຳແດ່ລະ ຄວາມເຈັບໄຂ້ໄດ້ປ່ວຍກໍເຂົ້າມາເຢືອນເນາະ. ເປັນເຈັບນັ້ນເຈັບນີ້ ອອດໆແອດໆເຂົ້າມາໂລດເດ້. ຮຽກວ່າຂັນທະມານ ເຈັບປວດປ່ວຍ ແລ້ວກະຢ້ານຕາຍແດ່ລະ ຮຽກວ່າມັດຈຸລາດມານ ຈັ່ງຊັ້ນ. ນີ້ກະອະພິສັງຂານມານ ຄວາມຄິດປຸງແຕ່ງຕ່າງໆ ອັນເກີດຈາກການໄດ້ຍິນໄດ້ຟັງໄດ້ເຫັນຜູ້ອື່ນ ສາຍຕາເຂົາມອງເຮົາແບບນັ້ນແບບນີ້ເດ້. ນັ້ນແຫຼະ ອະພິສັງຂານມານ ຄືຄວາມຄິດຂອງເຮົາເປັນໃຫຍ່ເອງ. ເຂົາວ່າຈັ່ງຊັ້ນ ເຂົາວ່າຈັ່ງຊີ້ ໄຫຼໄປນຳເຂົາເດ້. ຢ້ານເປັນຄືເຂົາວ່າ ຈັ່ງຊັ້ນ. ແລ້ວບາດນີ້ກິເລດມານກໍຄືຄວາມຢາກໄດ້ນັ້ນແຫຼະ ຢາກໄດ້ໃນສັບພະວັດຖຸທັງຫຼາຍ 1500 ຢ່າງພຸ້ນເດ້. ກິເລດມານທຳມະດາບໍ? ເໝືອນກັບຄົນທີ່ວ່າ ເວລາມັນເກີດສັດທາແຮງກ້າ ແຕ່ວ່າບໍ່ມີປັນຍາເປັນເຄື່ອງປະກອບ ຄືບໍ່ມີສະຕິ ເພາະກະວ່າໃນການລະລຶກນຶກເຖິງວ່າສິ່ງນີ້ຄວນຫຼືບໍ່ຄວນ, ສິ່ງນີ້ເຮົາຊິເຮັດໄປໄດ້ຫຼືເປັນໄປບໍ່ໄດ້ຈັ່ງໃດ. ຊ່ວງນັ້ນມີແຕ່ຄິດວ່າເຈົ້າຂອງເຮັດໄດ້ ເຮັດໄດ້ ເຮັດໄດ້. ຄົນທີ່ເຂົ້າມາບວດ ທີ່ບອກວ່າຊິບວດຕະຫຼອດຊີວິດຈັ່ງຊີ້ ນັ້ນແຫຼະ ມານເຂົ້າຂວາງທັນທີ. ສະນັ້ນຢ່າເວົ້າໃຫ້ເຂົາຮູ້ຍິນແມ. ພວກວ່າຊິບວດຕະຫຼອດຊີວິດຈັ່ງຊີ້ ຢ່າເວົ້າເດ້. ຖ້າເວົ້າໃຫ້ເຂົາຮູ້ຍິນ ມັນໄດ້ຈັກ 14 ມື້ໄດ້ຢ່າງສູງ. ຫາລາງຄົນຮອດບໍ່ໄດ້ບວດ ສັດທາແຮງຫຼາຍ. ພໍແຕ່ໄດ້ເຂົ້າໄປບວດແລ້ວ ໂອ້ຍ ກາບອຸປັດຊານ້ຳຕາໄຫຼປອກໆ ໄດ້ 14 ມື້. ອັນນັ້ນກໍບໍ່ທັນແລ້ວນີ້ ຮູ້ສຶກວ່າຊິໄປປັບປຸງແກ້ໄຂຕົວເອງໂດຍພາຍນອກໄດ້ດີ ເບິ່ງເດ້ ມັນນ້ອມໄປເລີຍເດ້. ນັ້ນແຫຼະ ອະພິສັງຂານມານກັບກວາງມາຜ່າ ເປັນຈັ່ງຊັ້ນ. ສະນັ້ນເພິ່ນບອກວ່າ ຈະບວດໄປທຳມະດາເລື້ອຍໆ ເລື້ອຍໆ ຜູ້ໃດຖາມກໍດີ ບວດໄປເລື້ອຍໆ ໃຫ້ວ່າໄປຈັ່ງຊີ້ ຢ່າວ່າຜົມຊິເອົາຕະຫຼອດຊີວິດ. ນັ້ນແຫຼະ ຫຼັງຈາກເວົ້າໄປແລ້ວໃນມື້ນັ້ນລະ ເປັນໂລດ ມີໂລດເດ້ແນວເຂົ້າມາ. ດຽວກໍວ່າ ອັນ ພໍ່ປ່ວຍ ແມ່ປ່ວຍ ປູ່ຍ່າຕາຍາຍຄົນລ້ຽງປ່ວຍ ເນ່ຍ ບັດໄປເບິ່ງປູ່ຍ່າຕາຍາຍ ຫຼືພໍ່ແມ່ແລ້ວ ເງິນກໍບໍ່ມີເດ້. ນັ້ນ ມັນຈະດຶງອອກໄປຫາເງິນມາຮັກສາພໍ່ແມ່ເດ້. ນີ້ ເຊັ່ນນັ້ນ ມັນເປັນເຊັ່ນນັ້ນ. ມັນເລີຍ ໂອ້ຍ ນັ້ນອັນນີ້ໄປເດ້ບາດນີ້ ນັ້ນ ໄຫຼໄປເລັວໆເດ້ເລື່ອງນີ້ ມັນເປັນເລື່ອງຄວາມເຄີຍຊິນ ຈັ່ງຊັ້ນ. ຈັ່ງວ່າຄົນທີ່ວ່າຊິເຂົ້າມາບວດ ເຂົາບວດໄປເລື້ອຍໆເຖີດ ບໍ່ຕ້ອງວ່າ ຢ່າໄປເວົ້າໃຫ້ໃຜຟັງ ມານຊິຮູ້ຍິນ. ທຽບເອົາ. ບັດກິເລດມານອີກຕົວໜຶ່ງ ບາງຈຳພວກເດ້ ບັດນີ້ບວດເຂົ້າມາແລ້ວ ຟັງໃຫ້ດີໆເດ້ ບວດເຂົ້າມາແລ້ວ ໄດ້ 5 ໄດ້ 6 ໄດ້ 7 ໄດ້ 8 ພັນສາ ລາບສັກກາລະເກີດຂຶ້ນຫຼາຍ ເງິນຫຼາຍ ເງິນຫຼາຍແລ້ວຄິດຢາກໄດ້ແນວອື່ນອີກເດ້ບາດນີ້ເນາະ ເມື່ອເງິນຫຼາຍແລ້ວ ຄິດຢາກໄດ້ນັ້ນຢາກໄດ້ນີ້ ເອົາໄປເອົາມາ ເລີຍໄປຕັ້ງທຸລະກິດການງານ ຫາເອົາເມຍເອົາຫຍັງໄປເລີຍເດ້ ນີ້ເຫັນບໍ່ນີ້ ອັນນີ້ອີກ ໂອ້ ບໍ່ທຳມະດາເດ້ ນັ້ນແຫຼະ ສະນັ້ນສິ່ງທີ່ເອົາຢູ່ ຄືເຮັດຈັ່ງໃດເຮົາຊິສາມາດລະງັບຄວາມຄິດໄດ້ ດັບຄວາມຄິດໄດ້ ຈັ່ງວ່າເນັ້ນໃຫ້ທຸກຄົນມີເຄື່ອງຢູ່ ມີວິຫາລະທຳ ມີເຮືອນແຫ່ງໃຈ ທຳຄວາມຮູ້ສຶກໂຕຢູ່ໃນກາຍ ທີ່ຮຽກວ່າສະຕິປະທານສີ່ ຫຼື ກາຍະຄະຕາສະຕິ. ກາຍະໝາຍເຖິງກາຍ ຄະຕາໝາຍເຖິງອາລົມອັນເປັນໜຶ່ງ ສະຕິໝາຍເຖິງນຶກເຖິງຄວາມຮູ້ສຶກທີ່ຕັ້ງຢູ່ໃນກາຍໃນຈຸດໃດຈຸດໜຶ່ງ ຈຶ່ງຮຽກວ່າກາຍະຄະຕາສະຕິ. ແລະ ບາງຄົນເມື່ອຝຶກໄວ້ແລ້ວ ເອົາ ຝຶກໄວ້ແລ້ວ ແມ່ນຄຽງແຄ່ປະຖະມະຊານ. ປະຖະມະຊານຄືຫຍັງ? ວິຕົກຄືຕຣຶກ ຫຼື ນຶກເຖິງລົມຫາຍໃຈເຂົ້າອອກນັ້ນເອງ. ປະຄອງຄວາມຮູ້ສຶກໃນລົມຫາຍໃຈເຂົ້າອອກໄດ້ ປີຕິມັນເກີດ. ນັ້ນແຫຼະ ໃຫ້ຢູ່ແຄ່ນີ້ກໍໄດ້ ໃຫ້ເປັນເຄື່ອງຢູ່. ແຕ່ວ່າມັນບໍ່ຢູ່ແຄ່ນີ້ດອກ ຖ້າຄົນເປັນພື້ນຖານຂັ້ນຕົ້ນແລ້ວ. ຕໍ່ມາກໍລົມຫາຍໃຈກໍຫາຍໄປ ເຫຼືອສະເພາະອາການປີຕິ ທີ່ເກີດຂຶ້ນໃນຈຸດໃດຈຸດໜຶ່ງໃນກາຍ ກໍຮຽກວ່າກາຍະຄະຕາສະຕິກໍໄດ້. ບໍ່ຜິດດອກ. ຢ່າງເຊັ່ນທີ່ພວກເຮົາເນັ້ນຢ້ຳໃຫ້ຢູ່ຕົງກາງລະຫວ່າງໜ້າຜາກ ຕົງກາງລະຫວ່າງໜ້າຜາກ ຫຼື ຄິ້ວ ເປັນນິ້ມໆ ນວງໆ ໜຶບໆ ຕຸບໆ ຕຶບໆ ກໍແລ້ວແຕ່ສັບໃຜສັບມັນ. ຖ່າຍທອດຄວາມຮູ້ສຶກອອກເປັນຄຳເວົ້ານີ້ຍາກເດ້ ເອົາຄວາມຮູ້ສຶກມາເປັນຄຳເວົ້ານີ້. ບາງຄົນກໍວ່າມັນເປັນບ່ອນໆ ເປັນບ່ອນໆ ຢູ່ກາງນີ້ ເພິ່ນກໍຊິໄປຄິດເຖິງເຫັນປາດຸກບ່ອນມັງ ຍຸ່ຍຂຶ້ນມາແລ້ວ ມັນຊິຍຸ່ຍຂຶ້ນມາ. ເລີຍເອີ້ນວ່າພວກນັ້ນ ເອົາ ໃຫ້ພວກເຈົ້າຢູ່ໝ່ອງບ່ອນໆ ນັ້ນແຫຼະ ເຮົາກໍວ່າໄປຫັ້ນເລີຍ. ບາງຄົນກໍວ່າເປັນຕຸບໆ ໜ່ວງໆ ບາງຄົນກໍວ່າເປັນນິ້ມໆ ບາງຄົນກໍວ່າເປັນສຽວໆ ບາງຄົນກໍບອກວ່າຕຶງໆ. ນີ້ແຫຼະ ເຮົາເນັ້ນວ່າລະເຮົາ ຖ້າວ່າມີຈຸດເລີ່ມຕົ້ນ ມັນຊິສອດສ່າຍ. ສະນັ້ນເຮົາເລີຍໃຊ້ຈຸດເລີ່ມຕົ້ນໂດຍການສ້າງສະຕິປັດຖານ ຫຼືວ່າສ້າງຖານທີ່ຕັ້ງແຫ່ງຈິດ ຖານທີ່ຕັ້ງແຫ່ງຄວາມຮູ້ສຶກ. ຈິດກັບຮູ້ ຮູ້ກັບຈິດເປັນດຽວກັນເດີ. ຖ້າມັນຄິດຈັ່ງອີກຢ່າງໜຶ່ງ ຈັກວ່າລະ ຄວາມຮູ້ສຶກທີ່ມັນເກີດຂຶ້ນໄດ້ ມັນຕ້ອງເປັນອຸເບກຂາເທົ່ານັ້ນຈຶ່ງເກີດຂຶ້ນໄດ້. ຕ້ອງບໍ່ມີຄຳວ່າພໍໃຈ ແລະ ບໍ່ພໍໃຈກັບບຸກຄົນ ສັດ ສິ່ງຂອງ. ນັ້ນແຫຼະ ມັນຈຶ່ງມີວິທີວ່າເຮົາຈະຕ້ອງສ້າງກຳມະຖານຂຶ້ນມາຢ່າງໃດຢ່າງໜຶ່ງ ໃຫ້ເກີດເປັນຖານທີ່ຕັ້ງແຫ່ງຈິດ ຄືການຮອງຮັບຄວາມຮູ້ສຶກຕົວບາດນີ້. ຈິດໜຶ່ງກໍວ່າຈິດໜຶ່ງ ໃນຄວາມຮູ້ສຶກທີ່ເປັນໜຶ່ງ. ເຮົານີ້ເນັ້ນຢູ່ໃນລະຫວ່າງທີສອງກັບທີສາມ. ອັນທີໜຶ່ງນັ້ນນະ ຝຶກໄປແລ້ວ ທີສອງ ແລະ ທີສາມ ທີສີ່ ຊິເປັນເອົາເອງດອກ. ເຂົ້າໃຈບໍ່ລະ? ຊານທີໜຶ່ງ ທີສອງ ທີສາມ ຈຶ່ງຢາກໃຫ້ທຸກຄົນນັ້ນ ໃຫ້ມັນຄ່ອງໃນຊານທີໜຶ່ງສາກ່ອນ. ວິຕົກ ໝາຍເຖິງລົມເຂົ້າອອກກໍວ່າ ວິຈານປະຄອງເອົາໄວ້ ການຕຣຶກການນຶກນັ້ນແຫຼະ. ຖ້າຊິແປຕາມສັບມັນຕົງໆ ແຕ່ວ່າເຮົາແປຕາມຄວາມຮູ້ສຶກມັນໂລດວ່າ ຮູ້ສຶກລົມເຂົ້າ ແລະ ລົມອອກ ແລະ ມີອາການປີຕິເກີດຂຶ້ນລົງກາງລະຫວ່າງຄິ້ວ ຫຼື ໜ້າຜາກກໍວ່າໄປ ນີ້ເຮົາເອົາຕົວນີ້. ເມື່ອມັນຊິນແລ້ວ ຢືນເດີນນອນນັ່ງຊິນ. ບາງທີທີ່ເຮົາບໍ່ຄິດອີ່ຫຍັງ ແຕ່ວ່າເຮົາບໍ່ເຂົ້າໃຈຄວາມເປັນມາຂອງມັນ ຍ່າງໄປດີໆກໍຂຶ້ນນຶບໆ ບາງຄົນກໍຂັບລົດໄປເລີຍ ກໍຂຶ້ນໄປເລີຍຈັ່ງຊີ້ ນີ້ເອີ້ນວ່າທຸຕິຍະຊານ ປີຕິສຸກເອກະຄະຕາ. ເຂົ້າໃຈບໍ່ລະບາດນີ້? ຖ້າໄດ້ທີໜຶ່ງແລ້ວ ສອງມັນກໍເປັນເອົາເອງ ສາມກໍເປັນເອົາເອງ ສີ່ກໍເປັນເອົາເອງ. ທີນີ້ ສ່ວນພວກເຮົາທີ່ບໍ່ເຂົ້າໃຈກັບຄວາມວ່າເຮົາບໍ່ເຄີຍເປັນ ຈຶ່ງເນັ້ນຢ້ຳໃຫ້ແຕ່ລະຄົນວ່າ ເວລາໃດກໍຊ່າງທີ່ເຮົາໄດ້ຊານສອງແລ້ວ ໝາຍເຖິງມີຄວາມຮູ້ສຶກເກີດຂຶ້ນຕົງກາງລະຫວ່າງໜ້າຜາກໄດ້ແລ້ວ. ບາດນີ້ເຮົາຊິມີ ເອີ້ນວ່ານິວອນ ຈັກວ່ານິວອນແປວ່າກັງວົນກັບສິ່ງທີ່ມັນເກີດຂຶ້ນກັບກາຍ ກັບກາຍເຮົາຢ່າງໜຶ່ງ. ຈຶ່ງບອກໃຫ້ທຸກຄົນວ່າ ຢ່າໜີອອກຈາກຖານທີ່ຕັ້ງແຫ່ງຈິດ ຢ່າໜີອອກຈາກຄວາມຮູ້ສຶກອັນດຽວອັນເປັນໜຶ່ງ ຕົງກາງລະຫວ່າງໜ້າຜາກຢ່າງດຽວ ຢ່າໜີອອກຈາກນີ້. ແມ້ນອາການຂົນລຸກຈະເກີດຂຶ້ນແຊກແຊງຂຶ້ນມາ ຮຽກວ່າຂະນິກາປີຕິເກີດແຊກຂຶ້ນມາໃນລະຫວ່າງຈຸດນີ້ ບໍ່ຕ້ອງໄປສົນໃຈ. ຖ້າສົນໃຈເອີ້ນວ່າວິຈິກິດສາ ສົງໄສບໍ່? ລັງເລສົງໄສວ່າຄືອະໄລ ນີ້ເອີ້ນນິວອນ. ນິວອນ ກັງວົນນັ້ນເອງ ກັງວົນວ່ານີ້ຄືຫຍັງ ຮ້າຍຫຼືດີ ເກີດຂຶ້ນຈາກຫຍັງ ເຮັດຈັ່ງໃດ ຄວນຊິຂະຈັດຈັ່ງໃດ ຫຼືຄວນຊິໃຫ້ເກີດຈັ່ງໃດ ນີ້. ຈຶ່ງບອກຄົນທີ່ຝຶກໄປແລ້ວເດີ ໃຫ້ມັນເນືອງນວງຢູ່ລະຫວ່າງກາງໜ້າຜາກ. ດຽວຕ້ອງອະທິບາຍສາມນວງກ່ອນ. ບາງຄົນກໍນວງໆ ນິ່ມໆ ນວງໆ ເຢັນໆ ເລິກໆ ເໜຶບໆ ກາງໜ້າຜາກແລ້ວ. ບາງຄົນກໍຂຶ້ນກາງຫົວໜັງສີສະເລີຍເດີ ໜຶບໜາບ ໜຶບໜາບຢູ່ ຄືເອົາມືຊາວເອົານີ້ແໝ. ຖ້າຜູ້ຂຶ້ນມານີ້ແລ້ວກໍໃຫ້ຢູ່ນີ້ເລີຍເດີ. ບໍ່ຕ້ອງສົງໄສ. ຜູ້ຂຶ້ນມາກາງຫົວແລ້ວກໍຄືກາງຫົວ ໜຶບໜາບ ໜຶບໜາບຢູ່ນີ້ ເອົາຢູ່ນີ້ເລີຍ. ຜູ້ຢູ່ໜ້າຜາກກໍຢູ່ໜ້າຜາກ ຜູ້ຢູ່ລະຫວ່າງທ່າມກາງໜ້າອົກ ກໍໃຫ້ຢູ່ລະຫວ່າງທ່າມກາງໜ້າອົກເທົ່ານັ້ນ. ບາດນີ້ເອີ້ນວ່ານິວອນ ມັນເກີດຂຶ້ນບາດນີ້ ກໍຄືບາງຄົນຟັງໄປແລ້ວ ມັນເຄີຍເກີດຢູ່ໜ້າຜາກຢູ່ ແຕ່ວ່າມັນເຄື່ອນຂຶ້ນໄປບົນຫົວມັ້ງ ລົງລະຫວ່າງທ່າມກາງອົກມັ້ງ. ແຕ່ວ່າຟັງຫຼວງພໍ່ໄປແລ້ວ ຢາກໃຫ້ມັນເປັນຄືກັນ ໝາຍເຖິງວ່າຢາກໃຫ້ ເອົ້າ ກູຄືບໍ່ເປັນຄືຫຼວງພໍ່ວ່າ ກູຄືເປັນຢູ່ນີ້ ຮຽກວ່າກາມະສັນທະ ມີຄວາມພໍໃຈໃນຄວາມຮູ້ສຶກທີ່ຈະໃຫ້ເກີດຕົງນີ້. ຟັງດີໆເດີ ມີຄວາມຮູ້ສຶກວ່າມັນໄມ່ຕົງກັບສິ່ງທີ່ໄດ້ຍິນໄດ້ຟັງມາ ຈັກບໍ່ນີ້? ຢາກໃຫ້ມັນເກີດຕົງນີ້ເດ້ ເລີຍໃຊ້ຄວາມຄິດ ຢາກໃຫ້ມັນມານີ້ ເຮັດຈັ່ງໃດນໍ ຊິໃຫ້ມັນມານີ້ໄດ້ ແມ່ນບໍ່? ຈຶ່ງບອກວ່າທຸກຄົນ ຖ້າມັນເປັນ ຖ້າຜູ້ຢູ່ຫົວແລ້ວກໍຢູ່ເລີຍ ຖ້າຜູ້ຢູ່ໜ້າຜາກກໍຢູ່ ຖ້າຜູ້ຢູ່ໃນລະຫວ່າງທ່າມກາງອົກກໍຢູ່ ໄມ່ຕ້ອງເອົາອະໄລເຂົ້າມາເພີ່ມເຕີມ ແລະ ໄມ່ຕ້ອງເອົາອະໄລອອກ ໄມ່ຕ້ອງນຳເຂົ້າ ບໍ່ຕ້ອງເອົາອອກ ເຂົ້າໃຈບໍ່? ພຽງແຄ່ທຳຄວາມຮູ້ສຶກຢູ່ແຄ່ຈຸດດຽວ. ຈຸດດຽວນີ້ຄືໜ້າຜາກກະຊ່າງ ກາງຫົວກະຕາມ ໜ້າອົກກະຊ່າງ ບາງຄົນມັນໄຫຼເຖິງສາມຈຸດເລີຍ ຮູ້ຈັກບໍ່? ແຕ່ວ່າໄມ່ຕ້ອງສົງໄສ ແຄ່ຮູ້ສຶກຕົວ ມັນເປັນຄວາມຮູ້ສຶກທີ່ຢູ່ໃນກາຍ ຈຶ່ງຮຽກວ່າກາຍະຄະຕາສະຕິ. ສະຕິຄືລະລຶກນຶກເຖິງ ຫຼື ຮູ້ສຶກນັ້ນແຫຼະ. ຮູ້ສຶກ ບາງຄົນທີ່ຢູ່ໃນລະຫວ່າງໃນໂພງຈະມູກເລີຍ ຮູ້ສຶກວ່າເປັນແຄ່ລົມອອກຢູ່ໃນໂພງຈະມູກນີ້ໜຶ່ງເດ້. ບາງຄົນກໍຢູ່ນີ້ ບາງຄົນກໍຢູ່ລະຫວ່າງທ່າມກາງໜ້າຜາກ ບາງຄົນກໍຢູ່ຫົວ ບາງຄົນກໍຢູ່ໜ້າອົກເລີຍ ໄຫຼໄປໃນຖານທັງສີ່ ຫຼືແມ້ກະທັ່ງວ່າລົງໄປຕົງທ້ອງ ຈັກວ່າລະ ໜຶ່ງ ສອງ ສາມ ບາງຄົນເຂົ້າກາງສະໝອງ ເອົາ ສີ່ ຫ້າ ທ່າມກາງລະຫວ່າງໜ້າອົກ ຫົກ ເໜືອສະດື ເຈັດ ທ້ອງນ້ອຍເລີຍ ເອົາເຈັດຖານຊະໄປ. ແຕ່ແມ່ນມັນຊິເຈັດຖານກະຊ່າງ ສິ່ງທີ່ເພິ່ງລະນຶກໄວ້ສະເໝີຄື ຢ່າໜີອອກຈາກຄວາມຮູ້ສຶກໃນກາຍ. ເຂົ້າໃຈບໍ່ບາດນີ້? ວ່າແຕ່ມັນຢູ່ໃນກາຍ ຄວາມຮູ້ສຶກອັນນີ້ ນິ່ມໆ ໜ່ວງໆ ເປັນຄວາມຮູ້ສຶກອັນເກີດຈາກຈິດສະຫງົບແລ້ວ ຈິດລວມແລ້ວເດ້. ຈິດລວມຄືບໍ່ຄິດເດ້. ເຂົ້າໃຈຄຳວ່າຈິດລວມບໍ່? ຄືບໍ່ຄິດ. ມັນຢູ່ຈຸດດຽວເດ້ ມັນຈຶ່ງເອີ້ນວ່າລວມ ບໍ່ຄິດ ນັ້ນແຫຼະ. ມັນກໍເລີຍທີ່ເອີ້ນອີກຢ່າງໜຶ່ງວ່າ ອຸປະຈາລະສະມາທິ ຫຼື ນິວອນເກີດຂຶ້ນ ຈັກວ່າ ອຸປະນີ້ແປວ່າສິ່ງທີ່ອຸບັດຂຶ້ນໃນທ່າມກາງລະຫວ່າງຄວາມສະຫງົບ ໃນທ່າມກາງລະຫວ່າງຄວາມສະຫງົບເກີດຂຶ້ນແລ້ວ ຈັກວ່ານີ້. ທີ່ວ່າບາງຄັ້ງຂຸດທະກາປີຕິກໍເກີດແຊກ ຄືອາການຂົນລຸກ. ບໍ່ແມ່ນແຕ່ຂົນລຸກທົ່ວໂຕ ບາງທີກໍຂົນລຸກສະເພາະທ້າຍທອຍ ຫຼື ນີ້ເຮົານີ້ເອງກໍມີ ສັນຫຼັງຂຶ້ນມາ. ບາງທີມັນກໍເລີຍຄວາມຮູ້ສຶກຂອງທີ່ໜ້າຜາກກໍໄດ້. ເອົາ ບັດນີ້ໃຫ້ໄປທຽບເອົາເອງເດີ. ຊິເນັ້ນຢ້ຳແຕ່ວ່າສະເພາະ ຊິເນັ້ນຢ້ຳວ່າ ເອົາເປັນຕົວຢ່າງຫັ້ນນະ ຢ່າງໜຶ່ງວ່າສະເພາະຈຸດກາງລະຫວ່າງໜ້າຜາກເດີ ບາງທີຂົນລຸກວືດຂຶ້ນເບິດໂຕ ພຸ້ນຕາຕີນພຸ້ນລະ ວືດວືດວືດຂຶ້ນ ແຕ່ວ່າບໍ່ຕ້ອງສົງໄສຫຍັງ ສົງໄສເອີ້ນວ່ານິວອນກໍວ່າ ເອີ້ນວ່າອຸປະຈາລະກໍວ່າເດີ ບາດນີ້ ຍັງໄງຍັງໄງກໍຊ່າງ ມັນກໍເປັນແຄ່ຄວາມຮູ້ສຶກຢູ່ໃນກາຍເໝືອນເດີມ ເຂົ້າໃຈບໍ່ນີ້? ນີ້ຄືຄວາມຮູ້ສຶກຢູ່ໃນກາຍ ບາດນີ້ທີ່ທຽບວ່າຄວາມຮູ້ສຶກບໍ່ຢູ່ໃນກາຍເປັນຈັ່ງໃດ? ພຸ້ນ ໄປລັກຄົນນັ້ນ ໄປກຽດຄົນນີ້ ກັງວົນກັບຜູ້ນັ້ນ ຫ່ວງຜູ້ນີ້ ຊັງມັງ ອາຄາດມັງ ແມ່ນບໍ່? ນີ້ເປັນຮຽກວ່າຄວາມຮູ້ສຶກຢູ່ນອກກາຍ ພົບເກີດ ແຕ່ຖ້າຄວາມຮູ້ສຶກຢູ່ໃນກາຍນີ້ ພົບໄມ່ເກີດ ແມ່ນບໍ່ລະ? ເຖິງແມ່ນວ່າຈະເກີດ ກໍເປັນຮູບປະພົບ ເພາະວ່າມັນຢູ່ໃນ ເຂົາວ່າ ຊານຈິດຕັ້ງໝັ້ນໃນຄວາມເປັນໜຶ່ງ ນະ ຈັກວ່ານີ້ ອັນນີ້ເວົ້າກັນພວກນັກຄິດຊື່ໆດອກ. ເອົາເດີ ຂຸດທະກາຍປີຕິເກີດແຊກຊ້ອນ ວືດ ຂົນລຸກ ລຸກເຄິ່ງໂຕກະຊ່າງ ລຸກນຳອັນທ້າຍທອຍກະງ່ອນກະຕາມ ໃຫ້ເຮົາວ່າເປັນແຄ່ຄວາມຮູ້ສຶກອັນໜຶ່ງຊື່ໆ ມັນເກີດຂຶ້ນແລ້ວມັນກະດັບໄປເດ້ ແຕ່ວ່າໂຕນີ້ໃຫ້ເປັນໂຕຢືນຢັນຮັບປະກັນຕົວເອງວ່າ ຈິດເຮົາຍັງຕັ້ງໝັ້ນເໝືອນເດີມ ຢູ່ໃນຖານທີ່ຕັ້ງແຫ່ງຈິດເໝືອນເດີມ ຟັງໃຫ້ເຂົ້າໃຈເດີ ຟັງໃຫ້ລະອຽດດີໆເດີ ເໝືອນເດີມ. ນີ້ຄືວ່າປີຕິແຊກໜຶ່ງ ຄືຂຸດທະກາຍປີຕິແຊກຂຶ້ນ ແລ້ວຄຳວ່ານິວອນ ຫຼືຄຳວ່າອຸປະຈາລະ ກໍຄືອັນດຽວກັນ ນັ້ນແຫຼະ ແປວ່າກັງວົນ ນິວອນ ກັງວົນໃນເລື່ອງຕ່າງໆ ນະ ສົງໄສກໍກັງວົນ ແມ່ນບໍ່? ເມື່ອສົງໄສແລ້ວ ຈັ່ງເຊັ່ນວ່າ ເອີຍ ກູຄືບໍ່ເປັນຄືເຂົາ ກໍເຊື່ອງຊຶມ ນ້ອຍໃຈ ແມ່ນບໍ່? ບາງທີມີຄວາມບໍ່ພໍໃຈ ຫຼືເອີ້ນວ່າປະຕິຄະ ແມ່ນບໍ່? ຈັ່ງຊັ້ນແຫຼະ ປະຕິຄະ. ບາງທີກໍຖ້າບໍ່ໄດ້ຄືເຂົາ ຟຸ້ງຊ່ານລຳຄານ ຫງຸດຫງິດ ແມ່ນບໍ່ລະ? ກາມະຊັນທະ ຖີນະມິດທະ ວິຈິກິດສາ ຈັ່ງຊີ້ ປະຕິຄະ ແມ່ນບໍ່ລະ? ຊື່ພາສາບາລີມັນ ເອີຍ ບໍ່ເວົ້າດອກ ມັນພໍສ່ຳນັ້ນ ນີ້ກໍເລີຍ ຈັກຊິແປອີ່ຫຍັງໃຫ້ຄັກປານນັ້ນເນາະ ແຕ່ກໍແປຄືເກົ່າແຫຼະ ຈັ່ງຊັ້ນແຫຼະ. ບາດນີ້ ໄອ້ຂຸດທະກາປີຕິອະທິບາຍໄປແລ້ວ ແມ່ນເຮົາຕັ້ງໝັ້ນຢູ່ໃນນີ້ເດີ ຄວາມຮູ້ສຶກນີ້ ຂົນລຸກແຊກຊ້ອນກໍຊ່າງ ໃຫ້ຮູ້ວ່າແຄ່ຂົນລຸກ ຮູ້ໂດຍບໍ່ຄິດເດ້ ແຕ່ວ່າເປັນຄວາມຮູ້ສຶກຂຶ້ນມາເລີຍແໝ. ຕໍ່ມາບາງຄົນທີ່ຢູ່ແບບນີ້ແລ້ວນີ້ ບາງທີມັນກໍໂຍກ ແມ່ນບໍ່? ໂຍກໜ້າໂຍກຫຼັງ ໂຍກນິ້ມໆດອກ ບໍ່ໄດ້ໂຍກແຮງດອກ ໂຍກນິ້ມໆ ນີ້ເຮັດໜ້າໃຫ້ເບິ່ງຢູ່ນີ້ ຈັກເບິ່ງ ສະແດງປະກອບພ້ອມເດ້. ຖ້າເຮົາໃຊ້ຄວາມຮູ້ສຶກຢຸດມັນໄດ້ ມັນກໍຈັ່ງຊີ້ເດ້ບາດນີ້. ແຫຼະ ກໍບໍ່ຕ້ອງສົງໄສຫຍັງມັນ ເໝືອນກັນກັບປີຕິແລກແຊກຊ້ອນ ບາງທີກໍໂຍກ ກໍແຄ່ນັ້ນ ກໍຮູ້ວ່າໂຍກ ຄືຢູ່ໃນກາຍເໝືອນເດີມ. ຕໍ່ມາເນື້ອກະຕຸກ ກະຕຸກຕາມຂາກະຊ່າງ ກະຕຸກຕາມຂາ ຕາມແຂນ ຫຼືຕາມໜ້າອົກ ຫຼືຕາມຫຼັງກໍເປັນເດ້ ເນື້ອກະຕຸກທາງໃນເດ້ ດຶກໆ ດຶກໆ ເຄີຍເປັນບໍ່? ຜູ້ໃດເຄີຍເປັນແດ່ ກໍບໍ່ຕ້ອງໄປສົງໄສ ກໍບໍ່ຕ້ອງໄປ ໄມ່ຕ້ອງຫາວິທີຂະຈັດມັນອອກ ຈັກບໍ່? ແລ້ວກໍບໍ່ຕ້ອງໄປຫາວິທີນຳເຂົ້າ ໄມ່ຕ້ອງເອົາເຂົ້າ ໄມ່ຕ້ອງເອົາອອກ ແຄ່ຮູ້ສຶກ ຈັ່ງຊັ້ນ. ບາດນີ້ ບາງທີມັນກໍເກີດຄ້າຍໆກັບກາຍລອຍຂຶ້ນເນາະ ຄ້າຍໆກັບກາຍລອຍຂຶ້ນ ຫຼືລອຍຂຶ້ນຈິງໆກໍຊ່າງ ລອຍຈິງກໍຊ່າງ ສ່ວນມາກມັນຕົກໃຈກ່ອນດອກ ມັນບໍ່ລອຍ ມັນເລີຍເຊົາລອຍກໍມີເດ້. ຖ້າບໍ່ດື້ບໍ່ມຶນໃສ່ມັນອີ່ຫຼີ ມັນບໍ່ລອຍເປັນປົກກະຕິໃຫ້ໄດ້ເດ້ ຕ້ອງຝຶກເອົາຄັກໆພຸ້ນລະ. ເລື່ອງລອຍນີ້ຫາຍາກ ກໍບໍ່ຕ້ອງໄປໃສ່ອີ່ຫຍັງກັບມັນ ເພາະວ່າມັນເປັນອຸພົງຄາປີຕິ ຮຽກວ່າເໝືອນກັບກາຍລອຍຂຶ້ນ ຫຼືລອຍຂຶ້ນຈິງໆ. ສ່ວນມາກຕົກໃຈກ່ອນເບິດນັ້ນແຫຼະ ໂຕເຮົາເອງກໍຕົກໃຈຕັ້ງສາມເທື່ອສີ່ເທື່ອຢູ່ ນອກນັ້ນຈະປະຄອງຄວາມຮູ້ສຶກໄດ້ຊື່ໆ ຈັ່ງທົດສອບທົດລອງໄປບັດນີ້. ອັນນີ້ຕັດອອກ ບໍ່ຕັດອອກກໍໄດ້ ແຕ່ວ່າໃຫ້ແຄ່ເວົ້າໃຫ້ຮູ້ແໝ ມັນໜ້ອຍຄົນຢູ່ເດ້ຊິໄປລອຍໄດ້ນັ້ນນະ. ແຕ່ວ່າທີ່ມີບັນຫາມາກບັດນີ້ຄືຫຍັງ? ໂອ ອກັນຕິກາປີຕິ ແປວ່າເຫັນນິມິດຕ່າງໆ ບໍ່ວ່າຊິເປັນນິມິດໃນແສງ ເຂົາຮຽກວ່າ ບາງທີກໍຂາວນວນອອກຈາກໜ້າຜາກ ບາງທີກໍເປັນຢູ່ໃນຮູດັງເຈົ້າຂອງເອງ ເປັນຍາວໆ ເຂົ້າອອກ ເຂົ້າອອກ ເຂົ້າໃຈບໍ່ນີ້? ດັງເຮົາບໍ່ຍາວດອກ ແຕ່ວ່າສິ່ງທີ່ມັນເຫັນເກີດຂຶ້ນມາໃນຕາເຮົາມັນຍາວ ເປັນວືດເຂົ້າວືດໄຫຼຄືນ້ຳກໍວ່າ ຄືຫຼອດໄຟນີອອນທີ່ມີຄວັນໆກໍວ່າເຂົ້າ ແຕ່ວ່າກໍບໍ່ຕ້ອງສົນໃຈຫຍັງ ຈັ່ງໃດມັນກໍຢູ່ໃນກາຍເໝືອນເດີມ. ບາດນີ້ ນິມິດສຽງກໍຈັດຢູ່ໃນປະເພດໂອກັນຕິກາປີຕິເດີ ນິມິດສຽງ ເຂົ້າໃຈບໍ່? ນິມິດສຽງ ຕົວນີ້ລະຊິມີບັນຫາມາກ ນິມິດສຽງນີ້ ໝາຍເຖິງວ່ານິມິດພາບ ນິມິດສຽງ ນິມິດກິ່ນເດີ ຕົວນີ້ຊິມີບັນຫາມາກ ເຮັດໃຫ້ຄົນເກີດຄວາມສົງໄສມາກ ວ່າຄືຫຍັງ ແມ່ນບໍ່? ເປັນເລື່ອງເປັນລາວ ບາງຄົນຕິດໄປເລີຍໃນອະດີດ ເຂົ້າໃຈວ່າມັນເປັນຈິງເປັນຈັງໄປເດ້ ເປັນເລື່ອງເປັນລາວ ເປັນພົບເປັນຊາດ ເຂົ້າໃຈບໍ່ນີ້? ເປັນຈັ່ງຊັ້ນແຫຼະ ບາງຄົນກໍຕິດໄປເລີຍຫັ້ນນະ. ຕົວນີ້ຊິມີບັນຫາມາກທີ່ສຸດທີ່ຄົນເອົາເຂົ້າມາຍຶດມາກ ກ່ຽວກັບການເຫັນນັ້ນເຫັນນີ້ ໄດ້ຍິນສຽງມັ່ງ ໄດ້ກິ່ນມັ່ງ ຮູບ ລົດ ກິ່ນ ສຽງເກີດຂຶ້ນພ້ອມກັນມັ່ງ ຈັກວ່າລະ ເໝືອນກັບທີ່ວ່າ ເໝືອນກັບໂຕເຮົາເອງເປັນຕົວລະຄອນສະແດງຢູ່ໃນຫັ້ນ ນີ້ເປັນນິມິດນະ ເຫັນບໍ່ນີ້? ເປັນ ບາດນີ້ຊິເວົ້າເລື່ອງຄືຈັ່ງອັນ ມີ ເຮົານິມິດ ເຮົາເຫັນ ຄັ້ງໜຶ່ງພະເຈົ້າຕາກກັບໝູ່ທະຫານບໍລິວານ 500 ຕີຝ່າວົງລ້ອມນັກຮົບ ແຕ່ວ່າອອກບໍ່ທັນໄດ້ ແຕ່ວ່າໄປເຫັນຜູ້ຍິງສອງຄົນ ໃສ່ໂຈງກະເບນ ລັດໜ້າອົກ ຜ້າມັດຫົວ ແຊກແຫກວົງລ້ອມອອກມາຕົວໜຶ່ງ ສາມາດໃຫ້ພະເຈົ້າຕາກນັ້ນອອກໜີຈາກວົງລ້ອມນັ້ນໄດ້ ຈັ່ງຊີ້ແໝ ທີ່ອອກໄດ້ເພາະມີອັນ ຮຽກວ່າຜູ້ສາວສອງຄົນນັ້ນແຫຼະໄປ ຄືຝ່າວ່າໃຫ້ອອກມາທາງນີ້ ເພິ່ນແຊກມາໃຫ້ແລ້ວ ຈັກວ່າລະ ປຶບ ພໍແຕ່ອອກບິດໄປແລ້ວ ກັບໄປທາງນັ້ນຖືກຂ້າແລ້ວ ເພາະມັນຫຼາຍ ຈັ່ງຊີ້ນະ. ບາດນີ້ຖ້າເຮົາໄປເອົາໄປເປັນຈິງເປັນຈັງ ບາດນີ້ເຮົາຊິນຳຫາເດ້ ຜູ້ຍິງສອງຄົນນັ້ນເປັນໃຜເດ້ ເຂົ້າໃຈບໍ່ລະ? ນີ້ມັນຊິໄປຕິດຈັ່ງຊີ້ມາກ ຜູ້ຍິງສອງຄົນເປັນໃຜນະ? ຖ້າຊິເວົ້າເຖິງປັດຈຸບັນ ຄຳວ່າທຸງສັງຫານນັ້ນແຫຼະ ວັດໂພສາວຫານທີ່ເພິ່ນສ້າງໄວ້ເປັນອະນຸສອນຈັ່ງຊີ້ນະ. ວັດໂພສາວຫານທີ່ໃນກໍ ປັດຈຸບັນເຂົາເອີ້ນຫຍັງ? ທຸງສັງຫານ ຢູ່ສຸພັນບໍ ຫຼືຢູ່ອ່າງທອງ? ແຕ່ກີ້ມັນບໍ່ໄດ້ວ່າສຸພັນ ບໍ່ໄດ້ວ່າອ່າງທອງນະ ມັນວ່າອະຍຸດທະຍາເບິດແໝເນາະ ກຸງສີອະຍຸດທະຍານະ ລັກສະນະນັ້ນນະ. ນັ້ນແຫຼະ ຖ້າມັນເປັນເລື່ອງເປັນລາວຈັ່ງຊັ້ນ ຄືຈັ່ງມັນເປັນຄວາມຮູ້ສຶກວ່າ ຄືເປັນເຮົາຈັ່ງຊີ້ນະ ມັນຊິຖິ້ມບໍ່ເປັນເດ້. ນັ້ນແຫຼະ ເພິ່ນເລີຍໄປສ້າງວັດໄວ້ຈັ່ງຊີ້ນະ ວັດໄວ້ເປັນອະນຸສອນ ເພາະລະລຶກເຖິງຍິງສອງຄົນນັ້ນ ເອື້ອຍກັບນ້ອງ ຫຼືມັນໝູ່ກັນ ໝູ່ກໍບໍ່ຮູ້ລະ ລັກສະນະນັ້ນ ເອີ້ນວ່າ ທີ່ຈິງເລີ່ມຕົ້ນເລີຍວ່າວັດໂພສາວຫານ ວີລະສະຕີສອງຄົນນີ້ຫັ້ນນະ ຕັ້ງຊື່ເປັນວັດໂພ ແຕ່ວ່າເອົາຊື່ສອງຄົນໄປໃສ່ ເອີ້ນວ່າໂພສາວຫານ ດຽວນີ້ເອີ້ນວ່າທຸງສັງຫານ ຈັ່ງຊັ້ນແຫຼະ ຈະຊິເອີ້ນວ່າຈັ່ງໃດລະ ດຽວນີ້ກໍວ່າແບບມັນຄຸ້ນໆ ລັກສະນະນັ້ນ ຕົວນີ້ລືມຍາກ ເຂົ້າໃຈບໍ່? ມັນເໝືອນກັບວ່າຕົວເອງເປັນ ທີ່ຈິງເລີຍຢາກອະທິບາຍໃຫ້ແຕ່ລະຄົນເຂົ້າໃຈວ່າ ນິມິດພາບຕ່າງໆ ເປັນເລື່ອງເປັນລາວ ເປັນຮູບ ເປັນກິ່ນ ເປັນລົດ ເປັນສຽງເຂົ້າມານີ້ ເຮົາຈົ່ງທຳຄວາມຮູ້ສຶກຢູ່ໝ່ອງເດີມນີ້ແຫຼະ ເຂົ້າໃຈບໍ່ນີ້? ແມ່ນມັນຊິເຫັນຫຍັງກໍຊ່າງ ຢ່າອອກຈາກຄວາມຮູ້ສຶກໃນກາຍອັນນີ້ ຢ່າອອກຈາກກາຍະຄະຕາສະຕິ ໝາຍເຖິງວ່າສະຕິຍັງລະລຶກເຖິງຄວາມຮູ້ສຶກຢູ່ໃນກາຍ ຢ່າອອກໄປກັບເລື່ອງລາວທີ່ເຫັນ ພໍນຶກອອກບໍ່? ແຕ່ລະຄົນເດີ ຊິຖາມໃຜດອກວ່າ ປານນັ້ນດອກ ບໍ່ຄືຊິບໍ່ມີຜູ້ໃດເຫັນປານນັ້ນດອກ ແຕ່ວ່າບອກໄວ້ ມັນມີຢູ່ ພະຖູດົງຖູປ່າໃນດົງມັນມີຢູ່ ຖູໄປກ່ອນ ມັນຊິທຸເອງດອກດົງນັ້ນ ຖູໄປກ່ອນ ຖູໄຖໄປສາກ່ອນ ດຽວມັນຊິອາດສະອາດເອງ. ເມື່ອຖູໄຖສະອາດດີແລ້ວ ມັນຊິເປັນທຸດົງດອກ ເລີຍເປັນແຄ່ຂໍ້ວັດປະຕິບັດຊື່ໆ ຢ່າງວ່າລະ ຖູໄປກ່ອນ. ຫຼືນິມິດອີກຢ່າງໜຶ່ງຄືເປັນຄືແສງສະຫວ່າງລູກແກ້ວ ໃຫຍ່ເທົ່າກຳປັ້ນກໍມີ. ປະເພດອັນຫຼັບຕາ ມັນຊິລຸກຂຶ້ນຍ່າງຫຼັບຕານຳເລີຍເດ້ ຈັກບໍ່ນີ້ ມັນຊິລຸກຂຶ້ນແລ້ວຍ່າງຫຼັບຕາໄປນຳເລີຍ ໄປນຳເອົາແສງພະທຳນັ້ນແຫຼະ ມີເດ້. ເຮົາກໍເປັນ ແຕ່ວ່າເຮົາບໍ່ໄດ້ລຸກຍ່າງນຳຊື່ໆ ເບິ່ງຊື່ໆ. ນີ້ຄືແສງແຫ່ງທຳຊັ້ນ ແສງພະທຳເຂົາວ່າ. ບາງທີກໍເປັນສີເຫຼືອງ ບາງທີກໍຂາວໃສປະກາຍຜຶກເດ້. ນຳເອົາລະ ພວກມັນນຳເອົາ. ບາງທີເຮົາກໍໄດ້ໄປກະຊາກໄວ້ຢູ່ ມັນບໍ່ແມ່ນວ່າຕື່ນຂຶ້ນມາດຽວນີ້ເດ້. ຈັ່ງງົງສົງໂຫຼງເສັງເຫຼງຂຶ້ນມາບັດນີ້ ຮະ ຜົມເປັນແນວນັ້ນບໍ່ ຊັ້ນ. ວ່າ ນັ້ນແຫຼະ ມັນຈັ່ງຊັ້ນ. ບາງພວກຂຶ້ນກົກໄມ້ ມັນຂຶ້ນໄປໄດ້ຈັ່ງໃດ? ກົກຍາງມັນເປັນຕາງຶດຄືຫຍັງນີ້ເດ້. ໂອ້ ກູງຶດຫຼາຍ ບັດລົງ ລົງບໍ່ເປັນ ແຕ່ກໍບໍ່ຕົກ ໄປຄ້າງຢູ່ງ່າມອັນນັ້ນ ແຕ່ຢາກຫົວຄືຫຍັງນີ້ເດ້. ເມືອເອົາເອງນັ້ນ ເຮົາບໍ່ໄດ້ນຳ ເມືອເອົາເອງ. ໄດ້ຍິນແຕ່ສຽງ ຊ່ອຍຜົມແດ່ ຊ່ອຍຜົມແດ່ ນັ້ນນະ ຫານຳພື້ນພີ້ແຫຼ້ວ. ບັດຍ່າງໄປໃກ້ໆຕົ້ນ ມັນຈັ່ງແຫງນຂຶ້ນ ໂອ້ຍ ມຶງຂຶ້ນໄປໄດ້ຈັ່ງໃດ? ຈັ່ງຮ້າຍກັນຕົວະບັດນີ້. ຜົມກໍບໍ່ຮູ້ ຜົມມານຳເອົາແສງທຳ ວ່າຊັ້ນ. ມີເບິດເດ້. ໂອ້ຍ ນັ້ນແຫຼະ ເປັນປະສົບການໃນການຮູ້ການເຫັນສິ່ງເຫຼົ່ານີ້ນຳ. ບາງຄົນຍ່າງຕົກເຫວພຸ້ນ ແຕ່ໃຄແນ່ມັນບໍ່ສູງ 4-5 ເມດ ບໍ່ສູງເດ້ ສ່ຳນັ້ນ ບໍ່ເປັນຫຍັງເດ້ລະ. ຕົກລົງກໍບໍ່ເຈັບດອກ ເພາະວ່າເອົາອົງຊານຕົວນັ້ນມັນຮັກສາໄວ້ຢູ່. ຊານສະມາທິ ຫຼື ສະມາບັດມັນຮັກສາໄວ້ຢູ່ ມັນເລີຍບໍ່ເຈັບ. ປຸ ຈັ່ງຮູ້ເມື່ອເດ້ ຈັ່ງຮູ້ເມື່ອກໍມີ. ດຽວຈັ່ງວ່າ ອຸປະຈາລະສະມາທິ ຫຼື ເຄື່ອງກັງວົນເຫຼົ່ານີ້ເກີດຂຶ້ນມາກທີ່ສຸດກ່ຽວກັບນິມິດແນວມື້ນີ້ ເພາະວ່າມັນເຫັນຈິງໆ ແລ້ວກໍເຂົ້າໃຈວ່າຈິງ ແຕ່ໃນການເຫັນນີ້ມັນບໍ່ຮູ້ສຶກໂຕ ຈັກວ່າ ນີ້ແຫຼະເປັນຫຍັງ ຈັ່ງພໍຈັ່ງເນັ້ນຢ້ຳໃນການຕ່າງໆ ເປັນຫຍັງຄືເນັ້ນຢ້ຳໃຫ້ເປັນກາຍະຄະຕາສະຕິ ຫຼື ຮູ້ສຶກຕົວທົ່ວພ້ອມ ຫຼື ຈິດໜຶ່ງໃນຄວາມຮູ້ສຶກທີ່ເປັນໜຶ່ງ ແມ້ນວ່າສິ່ງຕ່າງໆຊິປາກົດຂຶ້ນກໍຊ່າງ ເປັນຮູບນິມິດ ພາບ ລົດ ກິ່ນ ສຽງ ພ້ອມກັນກໍຊ່າງ ເປັນສຽງ ສະເພາະສຽງກໍຊ່າງ ສະເພາະກິ່ນກໍຊ່າງ ຂໍໃຫ້ຢູ່ກັບຄວາມຮູ້ສຶກໂຕ ເຮົາຊິບໍ່ອອກໄປໃສ່ອາລົມຄວາມຮູ້ສຶກກັບສຽງທີ່ໄດ້ຍິນ ຫຼື ຮູບພາບທີ່ເຫັນນະ. ມັນຊິມີ ເຂົາເອີ້ນອີກຢ່າງໜຶ່ງວ່າ ຂົ່ມປີຕິເອົາໄວ້ໄດ້ ແຕ່ວ່າຢູ່ກັບປີຕິອັນເຄິ່ງໜຶ່ງ ຢູ່ໃນລະຫວ່າງກາງ ເປັນມັດຊິມານະ. ຖ້າມັນໄຫຼໄປເລີຍ ຄືໄຫຼໄປເລີຍກັບປີຕິ ແລ້ວສົ່ງຄວາມຮູ້ສຶກອອກໄປ ອອກຈາກກາຍແລ້ວເດ້ນັ້ນ ທີ່ຜູ້ນັ້ນນຳເອົາອັນດວງທຳ ດວງທຳ ຮູ້ຈັກບໍ່ນະ? ມັນບໍ່ມີຄວາມຮູ້ສຶກໂຕແລ້ວເດ້ ເປັນຝັນໄປແລ້ວເດ້ນັ້ນນະ. ນັ້ນແຫຼ້ວ ແຕ່ມັນເຫັນອີ່ຫຼີເດ້ລະ. ເຮົາກໍເຄີຍເປັນມາແລ້ວ ເຮົາຈັ່ງຮູ້ຈັກ ຈັກວ່າລະ. ວ່າແຕ່ປັບເຂົ້າໄປໂລດ ມັນຊິນ ປູ້ນ ໄປມີສະໜຸກສະໜານເຮຮາຢູ່ນຳນິມິດຕ່າງໆພຸ້ນເດ້ ແຕ່ວ່າບໍ່ມີຄວາມຮູ້ສຶກໂຕ. ສົມມຸດວ່າເຮົາໄປເປັ່ງປັງໄປຟັງໃນອັນນັ້ນ ເຊືອກໂຕນີ້ຕາຍ ໄປເປັນໃນເຫດການອີ່ຫຼີເດ້. ໄປເບິ່ງນະລົກ ເຊືອກຕົກນະລົກອີ່ຫຼີເດ້ນັ້ນນະ ມັນບໍ່ທຳມະດາເດ້. ຊັ້ນແຫຼະ ໄປຢູ່ໃນລະຫວ່າງທ່າມກາງນະລົກ ຕົກອີ່ຫຼີນັ້ນນະ ຖ້າໂຕນີ້ຕາຍ. ແລະ ຈຶ່ງບອກວ່າທຸກຄົນພະຍາຍາມທຳຄວາມຮູ້ສຶກໂຕໃຫ້ມາກ. ກໍຖືວ່າບໍ່ມີຫຍັງມາກ ໃຫ້ທຸກຄົນນັ້ນໝັ້ນໃຈໃນຄວາມຮູ້ສຶກໂຕໂຕດຽວນີ້ໂລດ. ຜູ້ໃດຮູ້ສຶກຢູ່ກາງຫົວກໍຢູ່ ຜູ້ໃດຮູ້ສຶກໃນລະຫວ່າງໜ້າຜາກກໍຢູ່ ໃຜຮູ້ສຶກໃນອົກກໍຢູ່ ໃຜຮູ້ສຶກໃນທ້ອງກໍຢູ່. ຖ້າມັນຢູ່ໄປແລ້ວນັ້ນ ບໍ່ຕ້ອງບັງຄັບໃຫ້ມັນໄປຫັ້ນໄປນີ້ ແຕ່ວ່າເຮົາມີຄວາມຮູ້ສຶກ ຮູ້ສຶກໄປກັບມັນ. ສຳລັບຄົນທີ່ເຄື່ອນ ມັນມີຢູ່ດອກ ສຳລັບຄົນທີ່ມີຄວາມຮູ້ສຶກເຄື່ອນ ບາງຄົນທີ່ຢູ່ໃນໂພງຈົມູກກ່ອນ ແລ້ວບາງທີກໍເຄື່ອນມານີ້ ບາງທີກໍລຸ່ມລຶກເຂົ້າໄປເລີຍເດ້ ລຶກເຂົ້າໄປໃນກາງສະໝອງເລີຍກໍມີ. ບາງຄົນຂຶ້ນຫົວກ່ອນ ຈຶ່ງລຸ່ມລຶກເຂົ້າມາໃນກາງຫົວສະໝອງ. ແມ້ກະທັ່ງການເຫັນເພດານກະໂຫຼກ ເພດານຫົວກະໂຫຼກເຈົ້າຂອງເອງ. ອັນແຈ້ງໆ ມັນບໍ່ເປັນຫຼອດໄຟເດ້ ແຕ່ວ່າມັນເຫັນ ເຂົ້າໃຈບໍ່ນີ້? ມັນບໍ່ເປັນຫຼອດໄຟແບບນີ້ ແຕ່ວ່າມັນເຫັນໂລດເນຍ ຄືຈັ່ງເຮົາເຫັນຫຼັງຄານີ້ ເປັນບຸບຫັ້ນບິບນີ້ ມັນມີເບິດນັ້ນແຫຼະ ຂາວໆ. ບາງຄົນກໍຫຼຸບລົງມານີ້ ກໍໃຫ້ຮູ້ສຶກລົງມາລະຫວ່າງທ່າມກາງອົກ ລະຫວ່າງທ່າມກາງໜ້າສະດືທ້ອງນ້ອຍ ກໍຢູ່ນີ້. ຖ້າມັນມາຢູ່ລະຫວ່າງ ຄົມໆ ຢູ່ໃນລະຫວ່າງກົບເກືອນສະດືເລີຍ ກໍໃຫ້ຮູ້ສຶກຢູ່ໃນນີ້. ຫຍັງກໍຊ່າງວ່າຈະອອກ ຢ່າອອກຈາກຄວາມຮູ້ສຶກໃນກາຍ ຈຶ່ງຮຽກວ່າກາຍະຄະຕາສະຕິ. ກາຍະກໍກາຍນັ້ນແຫຼະ ຄະຕາກໍໝາຍເຖິງອາລົມດຽວ ເອກຄະຕາຈິດນັ້ນແຫຼະ. ສະຕິໝາຍເຖິງນຶກ ລະລຶກ ລະລຶກຮູ້ສຶກຢູ່ໃນກາຍ ໃນກາຍ ມັນກໍມີເວທະນາ ມີຈິດຢູ່ໃນຫັ້ນຢູ່ແລ້ວ. ຖ້າມັນເປັນເອກຄະຕາສະຕິແລ້ວ ກໍເອີ້ນວ່າກາຍເວທະນາຈິດ ຈິດເວທະນາກາຍ. ສິ່ງທັງຫຼາຍທັງປວງ ບາດນີ້ຄຳວ່າທຳຄືຫຍັງ? ທຳຄືຫຍັງ? ທຳແປວ່າສິ່ງທັງຫຼາຍທັງປວງນັ້ນແຫຼະ ເບິດແຫຼະ ບໍ່ວ່າຄົນ ບໍ່ວ່າຕົ້ນໄມ້ ບໍ່ວ່າລົມ ບໍ່ວ່າຝົນ ເຂົ້າໃຈບໍ່ນີ້? ນີ້ແຫຼະ ເຖິງຫຍັງຄືເນັ້ນໃຫ້ທຳສະມາທິລືມຕາ ເນັ້ນຊົງຊານ ຫຼື ສະມາທິລືມຕາ. ເຮົາຊິເຂົ້າໃຈຄຳວ່າສັກແຕ່ວ່າເຫັນ ຖ້າເຮົາຝຶກເປັນແລ້ວ ຄືເຮົາເຫັນກັນຢູ່ດຽວນີ້ແຫຼະ ເຫັນທຸກຄົນຢູ່ນີ້ ແຕ່ວ່າເຮົາບໍ່ຄິດນຳໃຜຈັກຄົນນະ. ເອົາ ຖ້າມັນຄິດຊິເປັນແບບນີ້ ເອົາ ເນນນະໂມ ນອນຫຼັບ ແມ່ນບໍ່? ຖ້າມັນຄິດຈັ່ງຊີ້ ເຫງົາງອກໆ ແມ່ນບໍ່? ມັນຄິດ ພະຜູ້ນັ້ນຕຸສຸຢູ່ ຖ້າມັນຄິດເດ້ ຫຼຽວໄປທາງນັ້ນ ເນນພວກນັ້ນນອນອາກລາກຢູ່ ນີ້ມັນຄິດ ຈັກບໍ່ລະ? ເປັນຈັ່ງຊັ້ນ. ແຕ່ຖ້າເຮົາມີຄວາມຮູ້ສຶກຢູ່ນີ້ ຈິດໃຈເຮົາຊິຈໍ່ຈົດຈໍ່ ຫຼື ວິຕົກ ວິຕົກນີ້ໝາຍເຖິງນ້ອມຈິດໄປຕາມກະແສສຽງທຳທີ່ເພິ່ນສະແດງກັບສິ່ງຕົວເອງເປັນ ເຂົ້າໃຈບໍ່ລະ? ມັນຊິນິ່ງຢູ່ໃນຈິດດຽວຄືເກົ່າ. ມັນຊິບໍ່ວ່າໃຜເດ້ ນອນກໍເຫັນວ່ານອນ ອຽງສະເລັງເງງກໍຮູ້ວ່າອຽງ ຄືເຫັນຊື່ໆ ຈັກວ່າ ຜູ້ນັ່ງນິ່ງກໍເຫັນຊື່ໆ ບາດນີ້ຜູ້ໃສ່ເສື້ອສີຂຽວ ສີເຫຼືອງ ສີແດງ ກໍເຫັນຊື່ໆ ແຕ່ຄວາມຮູ້ສຶກຢູ່ເໝືອນເດີມ. ນັ້ນລະເອີ້ນວ່າສັກແຕ່ວ່າເຫັນ ເຂົ້າໃຈບໍ່ບາດນີ້? ເລື່ອງແຄ່ເຫັນ ແຕ່ຈິດໄມ່ຄິດໄມ່ນຶກ ຄວາມຮູ້ສຶກໃນຄວາມພໍໃຈກັບບຸກຄົນນັ້ນເລີຍບໍ່ເກີດ ພໍໃຈຫຼືໄມ່ພໍໃຈບໍ່ເກີດເດ້. ອ້າວ ແຕ່ຜູ້ນີ້ນັ່ງນິ່ງ ພໍໃຈ ແບບນີ້ແດ່ແມ່ເດ້ ນັ້ນພໍໃຈແລ້ວ ຄວາມຮູ້ສຶກນີ້ອອກຈາກກາຍເຈົ້າຂອງແລ້ວ ໄປຢູ່ນຳຜູ້ອື່ນແລ້ວ ເພາະມັນຄິດແມ່ນບໍ່? ຄວາມຮູ້ສຶກໄມ່ພໍໃຈນີ້ ສະແງກຢູ່ຈັ່ງຊີ້ ເຫັນບໍ່ນີ້? ໂອ້ ບໍ່ພໍໃຈ ຈັກເອົາມານຳ ເອົາມານັ່ງໜ້າເຮັດຫຍັງນະ ນີ້ບໍ່ພໍໃຈ ຄວາມຮູ້ສຶກນີ້ອອກແລ້ວ ເຂົ້າໃຈບໍ່? ອອກຈາກຄວາມຮູ້ສຶກໃນກາຍ ອຸເບກຂາບໍ່ຢູ່ແລ້ວເດ້ນີ້ ຈັກບໍ່ນີ້? ມັນແບ່ງຄວາມຄິດກະຈາຍໄປແລ້ວ ໄປຕຳໜິອົງນັ້ນ ໄປຕຳໜິອົງນີ້ ໄປຕຳໜິຜູ້ນັ້ນຜູ້ນີ້ແລ້ວ ມັນເລີຍຄຳວ່າແຄ່ຮູ້ ຫຼື ສັກແຕ່ວ່າຮູ້ ແຄ່ເຫັນນີ້ ບໍ່ເຂົ້າໃຈເລີຍ. ຈັ່ງບອກວ່າ ຫຍັງກະຊ່າງ ພວກເຈົ້າຕ້ອງມີຄວາມຮູ້ສຶກພ້ອມ ເຫັນໄປນຳ ເອົາຕົວນີ້ມາເປັນຕົວຢືນຢັນຮັບປະກັນ ເພື່ອວ່າເຮົານີ້ຍັງຢູ່ໃນກາຍະຄະຕາສະຕິກຳມະຖານນັ້ນແຫຼະ. ໄດ້ຍິນກໍເໝືອນກັນ ສຽງຝົນຕົກ ສຽງຟ້າຮ້ອງ ສຽງນັ້ນນີ້ ມັນກໍໄດ້ຍິນຢູ່ເດ້ ສຽງຟ້າ ແມ່ນບໍ່? ໂອ້ຍ ມາຕົກຢູ່ນີ້ແດ່ແມ່ ວ່າ ນັ້ນມັນໄປແລ້ວ ເຂົ້າໃຈບໍ່ນີ້? ຈັ່ງຊັ້ນແລ້ວ ນັ້ນແຫຼະ ບັດນີ້ກໍເລີຍເອີ້ນວ່າ ຖ້າເຮົາບໍ່ຄິດ ແຄ່ເຫັນ ສັກແຕ່ວ່າເຫັນ ແຄ່ໄດ້ຍິນ ກໍສັກແຕ່ວ່າໄດ້ຍິນ ໄດ້ກິ່ນກໍເໝືອນກັນ ສັກແຕ່ວ່າ ຫຼືວ່າກິ່ນຫອມທວນໆມາ ໂອ້ ເຮັດຫຍັງກິນວະເດ້ ເນາະ ນ້ຳລາຍແຕກປາກອອກເດ້ບາດນີ້ ຈາກໂພງແກ້ມນີ້ແຫຼະເນາະ. ລອງຄິດເຖິງອັນໝາກຂາມເບິ່ງເດີ ຈ້ວຍຂຶ້ນມາໂລດ. ແຕ່ຄົນຫິວມັນເປັນຈັ່ງຊັ້ນເດ້ເນາະ. ຄົນຫິວມັນຊິເປັນນ້ຳລາຍແຕກອອກໃນໂພງແກ້ມເຮົາໂລດ. ແມ່ນບໍ່ລະ? ຈັ່ງຊັ້ນແລ້ວ ນັ້ນແຫຼະ ຈະອະທິບາຍຄຳວ່າສັກແຕ່ວ່າ ຫຼືວ່າແຄ່ເຫັນ ແຄ່ໄດ້ກິ່ນ ແຄ່ໄດ້ຍິນ ແຄ່ຮູ້ສຶກທາງກາຍ ຄືອາການປີຕິຕ່າງໆທີ່ອະທິບາຍມາ ຈຶ່ງຮຽກວ່າຮູ້ສຶກພຽງກາຍ ແຕ່ຈິດໄມ່ຄິດໄມ່ນຶກນັ້ນແຫຼະ. ຄວາມຮູ້ສຶກໄມ່ອອກຈາກກາຍ ເພາະຈິດໄມ່ຄິດໄມ່ນຶກ ພົບເກີດຂຶ້ນໄມ່ໄດ້. ບາດນີ້ມັນຊິໄຫຼເລິກເຂົ້າໄປວ່າ ການເຫັນສິ່ງທັງຫຼາຍທັງປວງ ໄມ່ຈີລັງຢັ້ງຢືນ ໄມ່ທ່ຽງ ມີຄວາມເກີດທຳມະດາ ມີຄວາມດັບທຳມະດາ ແລະ ເອະ ຈິດນີ້ ນີ້ຕົວເລິກເຂົ້າມາເດ້ບາດນີ້ ຈັກບໍ່ນີ້ ທຳໃນທຳເດ້ບາດນີ້ ຈິດນີ້ກໍບໍ່ເປັນຂອງເຮົາ ບໍ່ຄິດແຊ່ຢູ່ເລື່ອງດຽວ ບໍ່ຈົດຈ່ອຢູ່ເລື່ອງດຽວ ຄິດເຖິງຜູ້ນີ້ ຄິດເຖິງຜູ້ນັ້ນ ຜູ້ນັ້ນ ຜູ້ນັ້ນ ເລື່ອງນັ້ນ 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 ໂອ້ ມັນເປັນແບບນີ້ ແນ່ ມັນເລີຍເປັນສັກແຕ່ວ່າຄິດ ນັ້ນແຫຼະ ຄິດຊື່ໆ ເລິກເຂົ້າມາແລ້ວເດີນີ້ເດີ ຕະກີ້ວ່າບໍ່ໃຫ້ຄິດແມ່ນບໍ່? ບັດນີ້ເອົາທຳໃນທຳ ບັດນີ້ຄວາມຮູ້ສຶກໂຕຍັງຢູ່ ຄວາມຄິດມັນໄປ ບັດນີ້ ເນ່ຍ ຟັງເປັນຕາງົງເດີ ຄວາມຮູ້ສຶກໂຕຍັງຢູ່ ແຕ່ວ່າຄວາມຄິດມັນໄປ ແຕ່ວ່າລຽກວ່າສັງຂາລຸເປກຂະຍານ ສັງຂາກໍຄືໝາຍເຖິງຄວາມຄິດ ເປກຂາໝາຍເຖິງວ່າເຫັນຄວາມຄິດເສີຍໆທີ່ມັນວິ່ງໄປ ຫຼືວ່າຮູ້ເທົ່າທັນຄວາມຄິດແລ້ວ ເພາະເອົາຄວາມຮູ້ສຶກໂຕນີ້ ເອົາຄວາມຮູ້ສຶກໂຕນີ້ມາຢືນຢັນຕົນເອງວ່າເຮົາໄມ່ເປັນໄປໃນສິ່ງທີ່ມັນຄິດ ມັນຄິດ ໄມ່ໃຊ່ເຮົາຄິດ ນີ້ຈັກວ່ານີ້ ຄວາມຮູ້ສຶກເລີຍບໍ່ອອກຈາກກາຍ ນັ້ນແຫຼະ ທຳໃນທຳກໍດີ ສິ່ງທັງຫຼາຍທັງປວງ ມັນເປັນຂອງນອກກໍເຂົ້າໃຈແລ້ວເນາະ ບັດນີ້ໃນຄືຕົວນີ້ ມັນເລີຍເກີດກາຍເປັນສັງຂາລຸເປກຂາຍານ ບັດນີ້ ສັງຂານຄືຄວາມຄິດ ເປກຂາກໍມາຈາກຄຳວ່າອຸເບກຂານັ້ນແຫຼະ ຍານແປວ່າຮູ້ ຮູ້ຫຍັງ? ຮູ້ທັນຄວາມຄິດ ເຫັນຄວາມຄິດໄຫຼໄປ ແຕ່ເຮົາໄມ່ເປັນຜູ້ຄິດ ມັນຄິດ ເປັນຈັ່ງຊັ້ນ ເລິກເຂົ້າໄປແລ້ວເກີດອາສະວັກຂະຍະຍານເຂົ້າໄປເອງດອກ ຮູ້ຈັກບໍ່ລະ? ໄມ່ມີອາລົມທີ່ເຂົ້າໄປຈ້ອງໄປຂ້ອງກ່ຽວອີກແລ້ວ ອາສະວະ ອາລົມຄວາມຮູ້ສຶກທີ່ຍັງເຂົ້າໄປຂ້ອງກ່ຽວ ທີ່ມັນຂ້ອງກ່ຽວໄດ້ ເພາະວ່າມັນຄິດ ແມ່ນບໍ່? ເຮົາຄິດ ອັນນັ້ນ ຄິດໄປກັບມັນ ມັນໄປຂ້ອງໃນຄວາມຮູ້ສຶກທີ່ພໍໃຈ ແລະ ບໍ່ພໍໃຈນັ້ນເອງ. ນັ້ນແຫຼະ ຈັ່ງວ່າອັນນີ້ ສັງຂາລຸເປກຂະຍານ ຈັ່ງເປັນອາສະວັກຂະຍະຍານ ກໍຈົບຢູ່ໝ່ອງນີ້. ຄວາມຄິດໄດ້ເປັນປົກກະຕິ ແຕ່ຄວາມຮູ້ສຶກໂຕກໍປົກກະຕິຂອງມັນຄືກັນ ຢູ່ຢ່າງນີ້. ນີ້ແຫຼະທີ່ບາງທີເຂົາເຈົ້າຄຸຍກັນເລື່ອງ ເປັນຫຍັງຄືເຫັນເຈົ້າຂອງຍ່າງໄປ ແລະ ລົມຫາຍໃຈໄດ້ ຫຼືເຮັດນັ້ນເຮັດນີ້? ເອົ້າ ກາຍກໍຢູ່ສ່ວນກາຍນີ້ຫວ່າ ແມ່ນບໍ່? ຄວາມຄິດຢູ່ສ່ວນຄວາມຄິດ ຜູ້ຮູ້ກໍຢູ່ສ່ວນຜູ້ຮູ້ ຮູ້ຈັກບໍ່ນີ້? ເປັນຕາງົງບໍ່ລະ? ນີ້ແຫຼະທີ່ຝຣັ່ງເພິ່ນ ມັນຄືເກັ່ງແທ້ ມັນ 3 ເດືອນໜຶ່ງເດ້. ຜູ້ຮູ້ບໍ່ມີຕົວຕົນ ແຕ່ວ່າມີແຕ່ຮູ້ ເພິ່ນວ່າ. ເຮົາກໍຖາມໄດ້ແຕ່ວ່າ ຮູ້ໄດ້ນານຕໍ່ເນື່ອງຂະໜາດໃດ? ບາງຄັ້ງກໍ 2 ນາທີ 3 ນາທີ 5 ນາທີ 10 ນາທີ ນີ້ ເຂົາເກັ່ງເດ້ນັ້ນນະ. ເທົ່າໃດມັນຈັບເງື່ອນໄດ້ແລ້ວ ມັນຊິໄປໃສວະ? ນາ ແລ້ວອີກຢ່າງໜຶ່ງຂອງຄຳວ່າອຸປະຈາລະສະມາທິ ຫຼືລຽກວ່າມານທັງຫ້າ ອີກຢ່າງໜຶ່ງທີ່ມັນຜຸດຂຶ້ນມາ ບາງຄົນໄປເຫັນຕົວເລກ ເຂົ້າໃຈບໍ່ລະ? ເຫັນຄັ້ງແລກແດງຈຶ່ງຄຶ່ງ ບໍ່ຊື້ ຖືກເບິດ ເຂົ້າໃຈບໍ່? ກິເລດມາເລີຍ ມາລໍ້ແລ້ວເດ້ນັ້ນ. ຄວາມຢາກໄດ້ຢາກລວຍນັ້ນແຫຼະ. ເຫັນຄັ້ງທີສອງ ບ້າ ເອົາກັນໜ້າວ່າເດ້ ຊື້ ຖືກ. ຄັ້ງທີສາມອີກ ຊື້ ຖືກ. ຄັ້ງທີສີ່ ມິດຈັດ ເສື່ອມແລ້ວ ເຂົ້າໃຈບໍ່ລະ? ນັ້ນແຫຼະ ກິເລດມານເຂົ້າມາຜ່ານຜ່າ ກິເລດມານ ເລີຍເກີດກາຍເປັນຄົນຢາກໄດ້ຢາກລວຍໄປເລີຍເດ້ບາດນີ້. ເລີຍນັ່ງຖ້າເອົາແຕ່ເລກບາດນີ້ ໄປຈັ່ງຫັ້ນເດ້. ຈັ່ງຊັ້ນກໍມີເດີ. ນັ້ນແຫຼະ ເອີ້ນວ່ານິວອນກໍວ່າ ອຸປະຈາລະ ເຄື່ອງຂັດຂວາງສະມາທິກໍວ່າເດີ ອຸປະຈາລະອັນເດີ ເຄື່ອງຂັດຂວາງ ເລື່ອງຂັດຂວາງກໍວ່າ ຂັດຂວາງຄວາມຕັ້ງໝັ້ນແຫ່ງຈິດ ຈັກວ່ານີ້ ຂັດຂວາງຄວາມຕັ້ງໝັ້ນ ຂັດຂວາງສະມາທິ. ສະມາທິກໍຮູ້ຢູ່ແລ້ວວ່າແປວ່າຈິດຕັ້ງໝັ້ນ. ຕັ້ງໝັ້ນຢູ່ໃສ? ຕ້ອງມີຖານທີ່ຕັ້ງ ຖານນີ້. ຜູ້ຢູ່ຖານນີ້ກໍຢູ່ ຖານກາງຫົວກໍຢູ່ ຜູ້ໃດຖານໜ້າຜາກກໍຢູ່ ຜູ້ໃດຖານອົກກໍຢູ່ ຜູ້ໃດຖານທ້ອງກໍຢູ່. ແຕ່ທຸກຖານນີ້ຕ້ອງເລີ່ມຕົ້ນດ້ວຍອານາປານະສະຕິ ຫຼືເລີ່ມຕົ້ນດ້ວຍປະຖະມະฌານກ່ອນທັງເບິດນັ້ນແຫຼະ. ຄົນບໍ່ໄດ້ຈຸດແລກ ມັນຊິໄປໄດ້ສອງ ສາມ ສີ່ ຫ້າ ຫົກ ເຈັດ ແປດ ມາຈາກໃສດຽວນີ້ ແມ່ນບໍ່ລະ? ເລື່ອງອັນອະຮູປະຊານເຮົາບໍ່ຄ່ອຍສະແດງປານໃດດອກ. ບໍ່ແມ່ນວ່າບໍ່ໄດ້ເດ້ ໄດ້ເບິດນັ້ນແຫຼະ ແຕ່ວ່າມັນບໍ່ມີປະໂຫຍດ ຈັກວ່າລະ. ເອົາໜຶ່ງ ສອງ ສາມ ສີ່ ນີ້ພໍແລ້ວ. ເວລາມັນເຂົ້າຊານມັນກໍເຂົ້າເອົາເອງດອກ ບໍ່ມີຜູ້ໃດກຳນົດເຂົ້າດອກ. ຮູ້ຈັກບໍ່ລະ? ຊິໄປກຳນົດໄດ້ຈັ່ງໃດ? ກຳນົດຄືຄິດແໝ ແມ່ນບໍ່ລະ? ໂອ້ຍ ຢາກຖາມໃຜບອກແມ່ນບໍ່ລະຊັ້ນ ໂສງໂຫຼງເສງເຫຼງຢູ່ພໍສ່ຳນັ້ນ ໄປກໍເລີຍ ຍິ້ມແມ່ນເບິດ. ອອກໄປຈາກນີ້ກໍ ເຮີ້ຍ ອັນນີ້ກໍບໍ່ແມ່ນເນາະ ແມ່ນບໍ່ ຕັດສິນ? ນັ້ນແຫຼະ. ພວກແມ່ຍິງເອີຍ ບອກໃຫ້ມາເຂົ້າທ່າກໍບໍ່ມາ ຈັ່ງຊັ້ນລະ. ເອົາແຄ່ໜຶ່ງ ແຄ່ສອງ ແຄ່ສາມນີ້ພໍແລ້ວ. ແລະຈຸດສຳຄັນຄືເຮົາຕ້ອງທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນເດ້. ຊິນຢູ່ໃນຄວາມຮູ້ສຶກໂຕນີ້ລະເດີ. ຄວາມຮູ້ສຶກໂຕນີ້ນະ ແມ່ນອາການອື່ນໆຊິມາຜ່າແຊກຊ້ອນ ບໍ່ຕ້ອງໄປຂະຈັດມັນອອກ ແລ້ວກໍບໍ່ຕ້ອງນຳອີ່ຫຍັງມາເຂົ້າເພື່ອປະຫັດປະຫານມັນເດ້. ໃຫ້ທຳຄວາມໝັ້ນໃຈຕັ້ງໝັ້ນຢູ່ສະເພາະຈຸດດຽວນີ້ເອງ. ຄຳວ່າຈຸດດຽວນີ້ ເພາະເຮົາເລີ່ມຕົ້ນຈຸດນີ້ເດີ. ນອກນັ້ນມັນເຄື່ອນໄປເອງ ກໍໃຫ້ຮູ້ສຶກໂຕ. ຜູ້ໃດບໍ່ເຂົ້າໃຈກໍຟັງຊ້ຳໆ ເຂົ້າໃຈ. ອໍ ບາງທີມັນມາຈັ່ງຊີ້ອີ່ຫຼີແມ່ນບໍ່ລະ? ນັ້ນແຫຼະ ສຳລັບຜູ້ເຄື່ອນ ມັນເຄື່ອນໄປເອງຂອງມັນດອກ. ເຮົາບໍ່ໄດ້ເປັນຜູ້ເຄື່ອນມັນ ເຮົາມີໜ້າທີ່ຮູ້ສຶກໂຕວ່າ ບໍ່ເອົາຄວາມຮູ້ສຶກອອກຈາກກາຍ. ບາງຄົນກໍຢູ່ໃນລົມເລີຍ ບາງຄົນກໍຢູ່ໃນນີ້ ບາງຄົນກໍຢູ່ກາງຫົວ ບາງຄົນຢູ່ໜ້າອົກ ບາງຄົນກໍຢູ່ທ້ອງ. ນັ້ນແຫຼະ ເອົາຈຸດໃຫຍ່ໆໄວ້. ແຕ່ວ່າບໍ່ແມ່ນວ່າຈະໃຫ້ເໝືອນກັນທັງໝົດ. ບໍ່ໄດ້ຕາຍໂຕເດີ ການທຳມະບໍ່ໄດ້ຕາຍໂຕເດີ. ມັນບັນລຸໄດ້ແບບໃດກໍເອົາແມ່ງໂລດນາເນາະ. ມັນຕັ້ງໝັ້ນໄດ້ແບບໃດກໍຕັ້ງໝັ້ນເອົາໂລດ. ມັນບໍ່ແມ່ນຫຼັກຕາຍໂຕເດ້. ຂ້ອຍຊິເວົ້າເລື່ອງຫຼັກການມັນ 40 ຢ່າງບໍ່ໄດ້ກຳມະຖານນັ້ນ ແມ່ນບໍ່ລະ? ໂດຍອານາປານະສະຕິ ເຂົາເຈົ້າຮູບແບບອານາປານະສະຕິ 16 ວ່າຊັ້ນ ຮູ້ຈັກບໍ່ນະ? ຈັ່ງຊັ້ນແລ້ວ ເຮົາລັດເອົາໂລດ. ຜູ້ໃດຮູ້ລົມຫາຍໃຈໄດ້ ຫຼືຈັບຈຸດອານາໂລມໄດ້ ຄົນເຮົາກ່ອນຊິຕາຍກັບມາລົມເບິດນັ້ນແຫຼະ ຮູ້ຈັກບໍ່? ຢູ່ໃນລົມນັ້ນແຫຼະ ມີຊີວິດຢູ່ກໍມີ ເພາະວ່າມີລົມຫາຍໃຈ. ເບິດຊີວິດ ເສຍຊີວິດກໍເພາະວ່າເບິດລົມຫາຍໃຈເດ້ລະ ແມ່ນບໍ່ລະ? ແຕ່ວ່າໃຫ້ມີເຄື່ອງຢູ່ໃນລະຫວ່າງກ່ອນທີ່ຊິຕາຍນີ້ ຈົນຊິນ ຊິນແລ້ວກໍບໍ່ຄິດບໍ່ນຶກ ເປັນຄົນບໍ່ປະສາດ ເປັນຄົນບໍ່ເລື່ອງມາກ ເປັນຄົນບໍ່ຄິດມາກ. ເລື່ອງອີ່ຫຍັງເກີດ ຊ່າງມັນເຖາະ ຊ່າງແມ່ງດອກ ແລ້ວກໍແລ້ວຕົວະເນາະ. ຜູ້ໃດກໍຕາຍແມ່ງເບິດນະ ແນ່ ປັນຍາອັນ ແລ້ວແຕ່ມັນຊິຂົ່ມໃຜໄດ້ ແລ້ວແຕ່ເດ້ ອັນນີ້ເດີ. ຄຳວ່າແລ້ວ ຄຳວ່າປັນຍາກໍຄືເຫັນຕາມຄວາມເປັນຈິງ. ກໍແຄ່ນັ້ນແຫຼະ ກໍແຄ່ມີໄປຕາຍນັ້ນແຫຼະ ສູເນາະ ຈັ່ງຊີ້ນາ. ນີ້ມັນເປັນເລື່ອງຂົ່ມເຈົ້າຂອງ ແລ້ວກັບມາຢູ່ຫາເຄື່ອງຢູ່ຂອງເຈົ້າຂອງເອງ. ເຮັດມັນຊິນ. ບາດຊິຕາຍນັ້ນນະ ມັນກໍເປັນຂອງມັນເອົາເອງດອກ ເພາະວ່າເຮົາຊິນແລ້ວ. ໝາຍເຖິງເຮົາເປັນຄົນບໍ່ຄິດມາກ ບໍ່ເລື່ອງມາກ. ມັນລວມເຂົ້າມາສູ່ລົມຫາຍໃຈດັບປຶບ. ບາງຄົນກໍໄດ້ອະລະຫັນຕອນຕາຍ ບາງຄົນກໍໄດ້ກ່ອນຕາຍຊະດ້ວຍຊ້ຳ ເຂົ້າໃຈບໍ່ນີ້? ຢ່າງນັ້ນກໍອະນາຄາມີ ຄົນຕາຍໃນລົມ. ສ່ວນຄຳວ່າຕ້ອງດ້ວຍປັນຍາ ອະນິດຈັງ ທຸກຂັງ ອະນັດຕາ ມັນເຫັນພໍແຮງແລ້ວລະ. ເຫັນນີ້ບໍ່ແມ່ນຕາເຫັນ ເປັນຄວາມເຂົ້າໃຈທີ່ຍອມຮັບ ແລະ ຖົກຖຽງບໍ່ໄດ້ ເຂົ້າໃຈບໍ່ລະ? ຄຳວ່າເຫັນນີ້ ທັດສະນະ ຫຼື ຍານະທັດສະນະນີ້ນະ ຜູ້ໃດກໍເກີດມາຕາຍ ເອົາຄິດເບິ່ງ ລະລຶກເບິ່ງຄັກໆດູ ມັນລອດຈັກຄົນຢູ່ບໍ່ເນາະ? ຈັ່ງຊັ້ນແຫຼະ ກໍມັນເຫັນແລ້ວ ມັນກໍເລີຍຕ້ອງຫາເຄື່ອງຢູ່ ຈັ່ງຊັ້ນ. ຄຳວ່າເຫັນ ຫຼືວ່າຄຳວ່າດວງຕາເຫັນທຳນັ້ນແຫຼະ. ເຫັນສິ່ງທັງຫຼາຍທັງປວງເກີດຂຶ້ນທັງເບິດ ກໍດັບໄປທັງເບິດ ຍັງເກີດອັນນັ້ນດັບນີ້ແໝ. ຖ້າມັນຍອມຮັບ ມັນບໍ່ມີແນວຢ້ານເດ້ເນາະ. ແຕ່ກໍຢ້ານຢູ່ເດ້ເນາະ ຢ້ານຕາຍປະລູກປະເມຍ ຢ້ານລູກບໍ່ທັນໄດ້ໃຫຍ່ເນາະ ຢ້ານໃຊ້ໜີ້ບໍ່ເບິດວ່າຊັ້ນ. ເບິດບໍ່ເບິດມັນກໍຕາຍຄືເກົ່າຫັ້ນແຫຼະ ມັນຊິໄປໃສດຽວນີ້? ໃຫຍ່ບໍ່ໃຫຍ່ມັນກໍຕາຍຄືເກົ່າລະ ລູກກໍເລີຍ ແມ່ນບໍ່ລະ? ຫຼານເຫຼນຫຼ້ອນມັນກໍດີ ອັນນັ້ນອັນນີ້ບໍ່ທັນໄດ້ແລ້ວ ແລ້ວບໍ່ແລ້ວມັນກໍຕາຍຄືເກົ່ານັ້ນແຫຼະ. ນີ້ຄືຄວາມເຂົ້າໃຈແລ້ວ ບໍ່ຕ້ອງນັ້ນນີ້. ພະຍາຍາມຫາເຄື່ອງຢູ່ໃຫ້ມັນຊິນ ຈັກບໍ່ບາດນີ້? ຈຶ່ງວ່າຢູ່ກັບກາຍະຄະຕາສະຕິ ຮູ້ສຶກຕົວຢູ່ໃນກາຍນີ້ ເປັນຈັ່ງຊັ້ນ. ເວລາມັນຊິຕາຍມັນກໍແລ່ນເຂົ້າລົມເອງດອກ. ເກີດມາກໍເກີດມານຳລົມເດ້. ຕາຍກໍເພາະວ່າເບິດລົມເດ້. ແມ່ນບໍ່ລະ? ນັ້ນແຫຼະ ເອົາ ຊ້ຳເລື່ອງນິມິດຕ່າງໆເດີ. ນັ້ນແຫຼະອຸປະສັກອັນໃຫຍ່ເລີຍລະ ນິມິດຕ່າງໆ. ເຫັນພະພຸດທະເຈົ້າ ໄດ້ຄຸຍກັບພະພຸດທະເຈົ້າ ມັນບໍ່ທຳມະດາເດ້. ມັນກໍເຊື່ອໝັ້ນວ່າເພິ່ນສອນຢ່າງນັ້ນຢ່າງນີ້ ກູບໍ່ເຊື່ອໃຜເດ້. ຢ່າໄປເຊື່ອເຈົ້າຂອງແໝ. ຄຳວ່າເຫັນຊື່ໆ ຮູ້ຊື່ໆ ໄດ້ຍິນຊື່ໆນີ້ ແຕ່ວ່າບໍ່ເຂົ້າໄປຖື ບໍ່ເຂົ້າໄປຍຶດແໝ. ຮູ້ທຸກຢ່າງຫັ້ນ ເຫັນຈິງຢູ່ ແຕ່ມັນບໍ່ຈິງ ຢ່ານຳເຂົ້າມາເປັນຈິງເປັນຈັງແໝ. ເຂົ້າໃຈບໍ່ລະ? ມັນບໍ່ເປັນປັດຈຸບັນເດ້ນັ້ນ. ເຫັນແລ້ວກໍຍັງນຳຊຶມ ໄປນຳຫາກັນນະເນາະ. ໄປຊິນຳຫາຫຍັງ ເກີດຕາຍມາຫຼາຍຊາດແລ້ວ ໃຜກໍດີ. ແຕ່ເກີດມາແຕ່ລະພົບແຕ່ລະຊາດ ມັນມີຜົວມີເມຍຜູ້ດຽວດອກ ແມ່ນບໍ່ລະ? ລູກກໍບໍ່ແມ່ນວ່າຫາສະກັດຊິມາມີລູກຊາດນີ້ຜູ້ດຽວເດ້. ຜົວເໝືອນກັນ ເມຍເໝືອນກັນ ພໍ່ແມ່ເໝືອນກັນ. ບາງທີພໍ່ແມ່ຊາດທີ່ແລ້ວເປັນງົວເປັນຄວາຍຢູ່ໃສກໍບໍ່ຮູ້ ແມ່ນບໍ່ລະ? ຈັ່ງຊັ້ນແລ້ວ ເປັນຄົນຢູ່ໃສກໍບໍ່ຮູ້ ເປັນເທວະດາຢູ່ບໍ່ກໍບໍ່ຮູ້ ເນີ້ຍ. ນັ້ນແລ້ວ ບໍ່ແມ່ນຫາກໍເກີດ. ນັ້ນແຫຼະ ໃຫ້ສັງວອນ ລະວັງຄວາມຄິດຕ່າງໆ ຫຼືຄວາມເປັນຫ່ວງອີ່ຫຍັງຕ່າງໆ ຊ່າງເຖີ້. ຈຶ່ງບອກວ່າໃຫ້ທຸກຄົນມາໝັ້ນຄົງຢູ່ໃນຄວາມຮູ້ສຶກໂຕນີ້ແຫຼະ ໃຫ້ມັນຕັ້ງໝັ້ນ ຈິດດຽວ ອາລົມດຽວ ຄວາມຮູ້ສຶກດຽວ ຢ່າອອກຈາກກາຍດຽວ ໝ່ອງໃດໝ່ອງໜຶ່ງໃນກາຍເຮົານີ້ເອງ. ຄວາມຮູ້ສຶກເດ້ ເນັ້ນຄວາມຮູ້ສຶກເດ້. ຮູ້ສຶກຢູ່ນີ້ກໍຊ່າງ ແນະ ກໍຮູ້ສຶກໃນກາຍ ຮູ້ສຶກຢູ່ນີ້ກໍຕາມ ໃນກາງຫົວກໍຕາມ ທ່າມກາງລະຫວ່າງອົກ ຫຼືລະຫວ່າງສະດືກໍຕາມ ທ້ອງຫັ້ນແຫຼະ ລວມໄວ້ໃຫຍ່ໆໂລດ ທ້ອງໂລດກໍຕາມ. ຢ່າລືມວ່າແຕ່ລະຄົນເກີດມານີ້ ພວກຜູ້ຍິງຫັ້ນມັນບໍ່ເບື່ອໜ່າຍການອອກລູກເດ້ເນາະ. ຄືຖາມຍາຍກຽວຫັ້ນແຫຼະ ອີ່ຫຍັງອັນອີ່ນ້ອຍໆຫັ້ນ ແມ່ນບໍ່ລະ? ເວົ້າອຳແອມອຳແອມຢູ່ ມັນມາວັດນຳ ອັນນີ້ອັນແຕ້ປະ ອັນນີ້ປະ ຜູ້ຢູ່ຂ້າງໆກໍ ໂອ້ຍ ສະອອນເນາະ ໜ້າຕາມັນໜ້າຮັກ. ແລ້ວກໍຜູກຜົມເປັນເຂົາງົວ ງອບຊຳງອບອອກມາຊັ້ນ ເອີຍ ແລ້ວກໍຜູກຈຸກຂຶ້ນເທິງໆອີກ ໜ້າຕາມັນກໍບ້ອງແບ້ວໃສປິ້ງໆເນາະ ບໍລິສຸດນະວ່າເດ້ເນາະ. ຜູ້ເປັນແມ່ມັນລ້ຽງມັນແທ້ໆນັ້ນນະ ຈັ່ງຖາມວ່າ ຖ້າລົດນິບພານມານັ້ນ ເຈົ້າຕ້ອງຖິ້ມມັນແລ້ວໂດດຂຶ້ນນິບພານເລີຍໄດ້ບໍ່? ບໍ່ແລ້ວ ມັນກໍຊິອຸ້ມລູກໜີລົດນິບພານແລ້ວ ມັນບໍ່ແມ່ນເດ້. ຂະໜາດຜູ້ບໍ່ແມ່ນພໍ່ແມ່ນແມ່ ຜູ້ບໍ່ແມ່ນແມ່ລ້ຽງມາແທ້ໆ ເອົາໃຫ້ໄປອຸ້ມ ມັນກໍຍັງຊິອຸ້ມເດັກນ້ອຍນີ້ແລ່ນໜີລົດນິບພານຢູ່ດຽວນີ້ເນາະ ແມ່ນບໍ່ລະ? ພວກບໍ່ມີລູກ ພໍ່ລ້ຽງແມ່ນ້ອຍຈັ່ງຊີ້ ເອົາມາອຸ້ມເບິ່ງແໝ ໃຜຊິຖິ້ມລົງເນາະ ອຸ້ມແລ່ນໂລດແລ້ວ ແລ່ນໜີລົດນິບພານ ຈັ່ງຊັ້ນແຫຼະ. ຂະໜາດຄົນບໍ່ມີກໍຍັງຊິຮັກ ໃຜຊິຖິ້ມໄດ້ ວ່າເດ້ ນັ້ນແຫຼ້ວ. ບໍ່ຖິ້ມເຈົ້າກໍໄປເກີດນຳເຂົາ ມີຍາກຫຍັງວະເນາະ. ມັນຕ້ອງໃຈເດັດດ່ຽວເດັດຂາດ ມັນຕ້ອງຖິ້ມທຸກຢ່າງເດ້. ຈັ່ງຊັ້ນແຫຼ້ວ ແຕ່ໄປຄາຄິດເຂົາວ່າ ເອີຍ ເຫັນແກ່ໂຕ ຢູ່ຫັ້ນເຈົ້າກໍໄປບໍ່ໄດ້. ນັ້ນແຫຼະເປັນວິທີຢຸດຄິດ ຮູ້ຈັກບໍ່ນີ້? ຢຸດຄິດປຸງແຕ່ງເລື່ອງຕ່າງໆເດ້ນີ້. ທີ່ເຮົາເປັນຫຍັງຄືເນັ້ນຢ້ຳລົມຫາຍໃຈເປັນທີໜຶ່ງຢູ່ແລ້ວ ຕໍ່ມາກໍໃຫ້ຫາເຄື່ອງຢູ່ໃນອາການປີຕິ ຊົງຊານ ຈະເລີນຊານ ໜຶ່ງ ສອງ ສາມ ສີ່ ກໍວ່າໄປ. ເພື່ອຫຍັງ? ເພື່ອຊິໃຫ້ເປັນຄົນທີ່ຕັດສິນໃຈຖິ້ມຫຍັງເລັວໆ ໂດຍບໍ່ໃຫ້ມັນຄິດ ຮູ້ຈັກບໍ່ລະ? ໃຫ້ມັນຊິນກັບການບໍ່ຄິດ ໃຫ້ມັນຊິນຢູ່ໃນຄວາມຮູ້ສຶກໂຕເຈົ້າຂອງເອງ ຢ່າໄປຮູ້ສຶກກັບເຂົາ. ຖ້າຄິດ ໂອ້ຍ ໃຜຊິຖິ້ມໄດ້ ເປັນຕາຮັກປານນີ້ກໍວ່າເນາະ. ຈັ່ງຊັ້ນແຫຼ້ວ ແນ່ນອນຢູ່ແລ້ວ ຄົນບໍ່ມີລູກກໍຊ່າງ ໄປຫຼິ້ນນຳມັນແໝ ຊິບັກຮັກມັນຄືລູກນີ້ແຫຼ້ວບາດນີ້ເນາະ. ຫຼິ້ນອ້ອມແອ້ມອ້ອມແອ້ມ ເວົ້າ ອັນນີ້ແຕ້ປະ ເອົ້າ ຖິ້ມເບິ່ງດູ ເອົ້າ ອັນນີ້ແມ່ ເອົ້າ ນີ້ ເອົ້າ ມັນຊິຖິ້ມໄດ້ບໍ່ແບບນັ້ນ ແມ່ນບໍ່ລະ? ລົດນິບພານມາແລ້ວ ຖືກອຸ້ມລູກແລ່ນໜີ. ມັນບໍ່ແມ່ນ ມັນຕ້ອງຂະໜາດນັ້ນເດ້. ຊິໄປວ່າຫຍັງກັບນ້ອຍໆ ບ້ອງແບ້ວຈັ່ງຊັ້ນ ບັກເຖົ້າໃຫຍ່ແລ້ວກໍຍັງຫ່ວງຢູ່ແໝເນາະ. ມັນເຖົ້າແລ້ວ ຄົນກໍຍັງຫ່ວງມັນຢູ່ເດ້ ແມ່ນບໍ່? 60 ປີ ເອົາແມ່ຈັກ 80 ກໍຍັງຫ່ວງຢູ່ເດ້ນັ້ນນະເນາະ. ໂອ້ຍ ຊິໄປວ່າອີ່ຫຍັງກັບຕາໃສປິ້ງໆ ເວົ້າແອະແອະຢູ່. ແມ່ນມັນຊິເຮັດອີ່ຫຍັງກໍຊ່າງ ໜ້າຮັກເບິດ ຊະສ່ຳນັ້ນ ແມ່ນບໍ່? ອີ່ຫຼີນັ້ນແຫຼະ. ຖາມຍາຍກ້ຽວ ຮີຄ້ຽວຢູ່ ຍັງຈະຄ້ຽວຕໍ່ໄປຢູ່ເດ້ນັ້ນນະເນາະ. ຖ້າລົດນິບພານ ເຈົ້າຊິເຮັດຈັ່ງໃດ? ອຸ້ມລູກແລ່ນໜີລົດນິບພານ ຈັ່ງຊັ້ນແຫຼ້ວ ເອົາໄປເກີດນຳມັນ. ເທົ່ານັ້ນ ກໍຈະຄິດອີ່ຫຍັງກໍຂຶ້ນໂລດແລ້ວ ຖິ້ມທົ່ວເນາະ. ວ້າຍ ບໍ່ແມ່ນທຳມະດາເດ້ ອັນເລື່ອງຍົກຕົວຢ່າງໃຫ້ຟັງ ໄຟກໍໄໝ້ມາແຕ່ກິໂລໜຶ່ງ ເຫັນຢູ່ນີ້ ລ້ອມມັນບຶ້ມໆຢູ່ນີ້ເນາະ. ພວກງູຈົງອາງ ງູເຫຼືອມໃຫຍ່ ພວກຈໍລະເຂ້ ໝີ ເສືອເຫຼືອງ ເສືອໂຄ່ງ ເສືອດາວ ສິງໂຕ ຫຸ້ມສາບລາບຢູ່ນີ້ແໝເນາະ. ແຕ່ກໍກຳລັງຫຍອກຫຼິ້ນກັບລູກ ອ້ອແອ້ ອ້ອແອ້ຢູ່ນີ້ແໝ. ລົດນິບພານມາປຶບ ເຈົ້າຕ້ອງໂດດຂຶ້ນລົດນິບພານຜູ້ດຽວເດ້ ເຈົ້າຈັ່ງຊິໄປໄດ້ເນາະ. ບໍ່ແມ່ນແລ້ວ ກູກໍຊິອຸ້ມລູກແລ່ນໜີລົດນິບພານ. ຖ້າໄປຄາຍຄິດຢູ່ຫັ້ນ ທາງໃດມັນຊິໄປໄດ້ເນາະ. ໂອ້ຍ ເບິ່ງແດ່ ເສືອກໍຖ້າກິນຢູ່ເນາະ ຈັ່ງຊັ້ນຕົວະ. ໄຟກໍໄໝ້ມາອີກ ຄືບໍ່ລອດຈັກຢ່າງເລີຍນະ. ມັນຕາຍທັງສອງຢູ່ແລ້ວ ມັນກໍເກີດມາຕາຍທັງສອງຢູ່ແລ້ວ ເປັນຫຍັງຄືບໍ່ໄປໂລດເນາະ. ອັນໃດຈັ່ງວ່າຝຶກໄປໃຫ້ເປັນຄົນບໍ່ຄິດມາກ ຝຶກໄປເລື້ອຍໆຕົວະ. ບໍ່ຄິດພໍ້ບໍ່ ບາດສຸດທ້າຍ ເຈົ້າຊິຮັກເຂົາປານໃດກໍຊ່າງ ເຈົ້າກໍຕາຍຄືເກົ່າແມ່ນເນາະ. ເຊິ່ງຄວາມເປັນຈິງມັນບໍ່ເປັນດອກ ອັນທີ່ເວົ້າຍົກຕົວຢ່າງມານັ້ນນະ ພຽງແຕ່ວ່າເວົ້າທົດສອບໃຈຊື່ໆ. ຄວາມເປັນຈິງນະ ເວລາຊິຕາຍມານີ້ ເຈົ້າຊິຮັກຜູ້ນັ້ນພຽງໃດກໍຊ່າງ ລູກເຈົ້າຊິອ້ອແອ້ ອ້ອແອ້ປານໃດກໍຊ່າງ ເຈົ້າກໍຕາຍຄືເກົ່າຫັ້ນແຫຼະ. ອັນນັ້ນ ເຖິງບອກວ່າຝຶກ ເຮົາໃຊ້ລົມຫາຍໃຈເປັນກຸສະໂລບາຍຫຼອກລວງຄວາມຄິດ ບໍ່ໃຫ້ຄິດມາກ ບໍ່ໃຫ້ຄິດເຖິງພຸ້ນເຖິງພີ້ ຈົນເກີດວ່າເປັນຈິດລວມ. ຄຳວ່າຈິດລວມຄືບໍ່ໄປຄິດ ແລ້ວວ່າ ຄຳວ່າຈິດລວມນີ້ຄືບໍ່ຄິດເຖິງບຸກຄົນ ສັດ ສິ່ງຂອງອັນອື່ນ. ເມື່ອມັນລວມແລ້ວ ມັນເລີຍເກີດອາການປີຕິຂຶ້ນ ເລີຍເອີ້ນອຸເບກຂາ. ອຸເບກຂາຕົວນີ້ແຊ ອຸເບກຂາຕົວນີ້ກໍຄືສະແດງອອກທາງຄວາມຮູ້ສຶກທາງກາຍ ໂດຍເຮົາກຳນົດຂຶ້ນຕັ້ງໄວ້ຕົງກາງລະຫວ່າງຄິ້ວ ຫຼື ໜ້າຜາກກ່ອນ ເປັນຈຸດແລກ ເປັນເຄື່ອງຫຼອກບໍ່ໃຫ້ຄວາມຄິດຄິດໄປຫາຜູ້ນັ້ນຜູ້ນີ້. ນັ້ນແຫຼະ ເອີ້ນວ່າຈິດລວມກໍວ່າ ຈິດຕັ້ງໝັ້ນໃນຄວາມຮູ້ສຶກທີ່ເປັນໜຶ່ງກໍວ່າ ກາຍະຄະຕາສະຕິກໍວ່າ ຮູ້ສຶກຕົວຕົວພ້ອມກໍວ່າເດີ ຢ່າໜີອອກຈາກຈຸດນີ້ ເອົາລົມເປັນເຄື່ອງຫຼໍ່ຄວາມຄິດ. ເມື່ອມັນບໍ່ຄິດເຖິງອັນໃດອັນໜຶ່ງແລ້ວ ມັນກໍເກີດກາຍເປັນອຸເບກຂາຫັ້ນຕົວະ. ແລ້ວຄຳວ່າຈິດລວມ ຄືອັນຫຼວງປູ່ຫຼວງຕາ ພໍ່ແມ່ຄູອາຈານເຮົາວ່າມານັ້ນນະ ເພິ່ນເຫັນນິມິດຈັ່ງຊັ້ນຈັ່ງຊີ້. ອັນນັ້ນແຫຼະອຸປະສັກໃຫຍ່ ຈັກວ່າລະ ຈື່ໄວ້ໂລດ. ເພິ່ນຊິເວົ້າ ເພິ່ນແຄ່ອຸປະໂລກຂຶ້ນມາເພື່ອໃຫ້ເກີດກຳລັງໃຈຊື່ໆເດ້. ຄົນທີ່ມັນຫຼົງໄປຈັ່ງຊັ້ນ ມັນມາກກວ່ານັ້ນອີກເດ້ ຫຼົງໄປວ່າຈິງ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ ເລີຍຖິ້ມຕົວນັ້ນບໍ່ເປັນ ເລີຍເອີ້ນວ່ານິວອນກໍວ່າ ເລີຍເອີ້ນອຸປະຈາລະ ຫຼື ອຸປະສັກ ໃນການທຳຄວາມສະຫງົບກໍວ່າ ແລະ ທີ່ມັນລະບໍ່ໄດ້ ຖິ້ມບໍ່ໄດ້ ເພາະມັນໄປເຊື່ອ ເຂົ້າໃຈວ່າຈິງພ້ອມ ແລ້ວກໍໄປຍຶດພ້ອມ. ບາງຄົນກໍໄປຕາມຫາໃນນິມິດນັ້ນຈິງໆພ້ອມເດ້ ເສຍເວລາ ເຫັນບໍ່ນະ? ຂະໜາດນັ້ນເດ້ ເຮັດກໍເຫັນຊື່ໆໂລດ. ນີ້ແຫຼະຈັ່ງວ່າເປັນຫຍັງຄືເນັ້ນເລື່ອງສະມາທິມື່ນຕາ ແລ້ວກໍພະຍາຍາມອະທິບາຍຄຳວ່າສະມາທິແປວ່າຈິດຕັ້ງໝັ້ນ. ນີ້ບໍ່ແມ່ນໄປນັ່ງໂດຍທ່າ ໄປນັ່ງໂດຍການຝຶກເບື້ອງຕົ້ນຊື່ໆ. ເພິ່ນເລີຍບອກວ່າຕ້ອງນັ່ງສາກ່ອນ ຕ້ອງຫຼັບຕາ ກໍວ່າໄປ. ບັດນີ້ເຮົາ ບັດນີ້ຖ້າມັນເປັນແລ້ວ ຫຼັບຕາກໍໄດ້ ມື່ນຕາກໍໄດ້ ແຕ່ວ່າເອົາຄວາມຮູ້ສຶກຕົວ ເລີຍເນັ້ນການມື່ນຕາຊິມາກກວ່າ ທີ່ບອກວ່າຫຼັບຕາເຫັນນະ ຢ່າມາຄຸຍ. ຂະໜາດມື່ນຕາເຫັນແທ້ໆ ມັນກໍຍັງ ເຮົາຍັງບໍ່ສົນໃຈ ເຫັນບໍ່ລະ? ຍັງບໍ່ເຊື່ອເດ້. ແຕ່ຫຼັບຕາເຫັນຢ່າມາຄຸຍ ເພາະວ່າມັນຝັນ. ອັນມື່ນຕາເຫັນແທ້ໆນະ ເຮົານີ້ ເຮົາທຳຄວາມຮູ້ສຶກໂຕຂອງເຮົາຢູ່ແລ້ວ ປີນເຄືອໄມ້ຂຶ້ນໄປ ດັນພຸ້ນດັນພີ້ຂຶ້ນໄປ ໄປພໍໄດ້ຍ່າງໄດ້ກໍຍ່າງໄປ ຄວາມຮູ້ສຶກໂຕກໍຢູ່ຄືເກົ່າ. ບາງທີກໍເຫັນເຂົາຍ່າງອອກມາຈາກກົກໄມ້ ກໍເບິ່ງເຫັນຢູ່ ແຕ່ບໍ່ຄິດ ນີ້ ຊັ້ນແລ້ວ. ບາງທີກໍເປັນແສງພຸ່ງຂຶ້ນ ບໍ່ວ່າກາງເວັນກາງຄືນໄດ້ທັງນັ້ນ ເຂົ້າໃຈບໍ່ລະ? ທີ່ແສງມັນອອກມານັ້ນ ບໍ່ແມ່ນກາງຄືນຈັ່ງຊິຂຶ້ນເດ້. ບາງຄົນກໍວ່າດາວສະເດັດບໍ ຫຼືແສງເພັດບໍ ຈັ່ງຊີ້ແໝ. ເປັນແສງເພັດທີ່ພຸ່ງຂຶ້ນຈາກດິນກໍມີ ໄປຕົກພຸ້ນຈັ່ງຊີ້ ຍ່າງໄປນຳກໍມີເດ້. ເຮົາກໍເຄີຍຍ່າງມາແລ້ວ ຍ່າງໄປເບິ່ງກໍບໍ່ມີ. ເປັນພິບໆໆໆ ສາກ່ອນກໍມີແຕ່ພຸ່ງຈູດໄປແລ້ວຂວ້າງລົງ ຄືຈັ່ງຊິຍ່າງນຳເອົາໄດ້ນີ້ນະ. ນັ້ນແຫຼະ ທົດສອບອັນນັ້ນ ຫຼາຍແບບກວ່ານັ້ນເຍອະ. ຊິໄປວ່າຫຍັງກັບຜີສາງບັດນີ້. ເຂົາດຽວກໍສຽງຫົວເຣາະເຮົາຢູ່ໄກໆພຸ້ນ ຢູ່ຫັ້ນລະ. ເຂົາດຽວກໍກ່ອມລູກ ຢູ່ທຳມະດາວ່າ. ເຂົາດຽວກໍວາກ ວາກ. ພິສູດເດ້ ເຮົາບໍ່ຈິງໆຫັ້ນນະ. ໄປເບິ່ງ ໂອ້ ນົກຄຳບາ. ນົກສຽງຮ້ອງເປັນຕາຢ້ານ ຕາຢ້ານ. ສ່ຳນົກແສກມັນລຶ້ງຢູ່ແລ້ວເນາະ. ພວກແຊກທີດຽວນັ້ນນະ ແຈດຈາດນີ້ນະ ມີເບິດແລ້ວ ຫຼາຍຢ່າງຢູ່ດອກ. ນີ້ຄືທັງຫຼາຍເຫຼົ່ານີ້ເປັນເຄື່ອງທົດສອບທົດລອງວ່າເຮົາຊິອອກຈາກກາຍະຄະຕາສະຕິ ຫຼືທຳຈິດຕັ້ງໝັ້ນໃນຄວາມສະຫງົບອັນເປັນໜຶ່ງ ຫຼືຈະອອກຈາກຄວາມຮູ້ສຶກໂຕບໍ່. ນັ້ນແຫຼະ ຄຳວ່າສະຕິແປວ່າຈິດຕັ້ງໝັ້ນ ຕັ້ງໝັ້ນໃນຄວາມສະຫງົບ. ເຮົາຈຶ່ງສ້າງຖານມັນມາ. ທີນີ້ໃຫ້ທຸກຄົນທຳໃຫ້ມັນຊິນເດ້ ຊິນກັບຄວາມຮູ້ສຶກໂຕນີ້ລະ. ບາດຊິຕາຍມັນກໍເຂົ້າມາຫາລົມຄືເກົ່ານັ້ນລະ ໃຜກໍດີ. ຜູ້ໃດຕາຍໃນລົມຫາຍໃຈໄດ້ ຢ່າງໜ້ອຍກໍເປັນອະນາຄາມີແລ້ວວະ ບໍ່ຕ້ອງກັບມາເກີດອີກເດ້. ບໍ່ແມ່ນພວກຜີບ້າອະນາຄາມີມາເກີດເດ້. ບ້າຍິ່ງກວ່ານັ້ນອີກ ອະລະຫັນມາເກີດກໍໄດ້ວ່າຊັ້ນ. ໂອ້ຍ ອະລະຫັນແມ່ງບໍ່ຊິມາເກີດ. ພວກບ້າ ເລີຍບ້າແລ້ວເດ້ນັ້ນນະ. ນັ້ນແຫຼະ ບໍ່ຕ້ອງໄປສົນໃຈພວກນັ້ນ. ວ່າທຸກຄົນຢ່າອອກຈາກຄວາມຮູ້ສຶກໂຕເດີ. ແມ່ນຊິເຫັນຫຍັງ ຮູ້ຫຍັງ ຍິນຫຍັງກໍຊ່າງ ອັນທີ່ເວົ້າອອກໄປນີ້ ພວກຢູ່ປ່າ ພວກຢູ່ປ່າເດີ ມັນຊິເຫັນພວກນີ້. ເພາະວ່າມັນຢູ່ໃນຄວາມສະຫງົບ ມັນຢູ່ໃນຄວາມງຽບ ມັນຢູ່ໃນຄວາມສະທ້ານວັງເວງ ຫວິວໆ ສະທ້ານວັງເວງ. ຫຼາຍຢ່າງທີ່ເກີດຂຶ້ນໃນຄວາມສະທ້ານວັງເວງເດ້ ຈັກວ່ານີ້ ຫຼາຍຢ່າງທີ່ເກີດຂຶ້ນ. ບໍ່ຫາຕັ້ງແຕ່ຫຼັບຕາ ເຫັນຄືເກົ່າ ຕ່າງໆທີ່ເກີດຂຶ້ນ. ແມ່ນຊິເປັນເລື່ອງຈິງກໍຊ່າງ ບໍ່ໃຫ້ຖືວ່າຈິງ ຈັກວ່າລະ ຊື່ໆໂລດ. ພວກອັນບັງບົດຈັ່ງຊັ້ນຈັ່ງຊີ້ ມັນກໍມີຢູ່ຫັ້ນແຫຼະ ແຕ່ເຮົາບໍ່ໄດ້ສົນໃຈໄປບົດບັງກັບມັນດອກ. ໃຫ້ມັນບັງບົດໄປໂລດ. ລັບແລ ເມືອງທີ່ຕາບໍ່ເຫັນ ແລແປວ່າມອງດູນີ້ ຈັ່ງຊີ້. ລັບຕາ ຫຼຽວບໍ່ເຫັນ ຄຳວ່າເມືອງລັບແລ ແຕ່ຕ້ອງເຫັນດ້ວຍທາງໃນທີ່ວ່ານັ້ນແຫຼະ ເອີ້ນວ່າລັບແລ. ມັນກໍມີຢູ່ຫັ້ນແຫຼະ ແຕ່ວ່າເຮົາບໍ່ສົນໃຈດອກ. ນີ້ແຫຼະ ເຖິງຂັ້ນວ່າເຂົາຊວນໄປເອົາອັນນັ້ນອັນນີ້ມາຈາກຖວາຍເພື່ອຊິສ້າງວັດພຸ້ນເດ້. ເຂົ້າໄປນະແມ່ນອີ່ຫຼີ ຍ່າງໄປນຳກັນຄືຄົນເຮົາທຳມະດານີ້ແຫຼະ. ຄົນຈິງໆນີ້ແຫຼະເດີ ກໍໃສ່ຊຸດຊາວບ້ານທຳມະດານີ້ແຫຼະ ຄຸຍໄປ ເພີນໄປເດ້ ໄປ. ແຕ່ວ່າເຮົາມີສະຕິບໍ່ອອກຈາກກາຍ ເຂົ້າໃຈບໍ່? ເຮົາມີຄວາມຮູ້ສຶກບໍ່ອອກຈາກກາຍນີ້ ແມ່ນມັນຊິຫົວມັ່ງ ມັນຢູ່ກາງນີ້ ກາງອົກກະຊ່າງ ເຮົາບໍ່ອອກ ຄຸຍໄປ ຈົນພາກັນເຂົ້າໄປໃນຖົງໃນຖ້ຳອີ່ຫຼີພຸ້ນລະ. ເຂົ້າໄປແລ້ວ ໂຫ ທອງແກ່ນຜ່ານຢູ່ ເປັນເງິນຫ້າງແໝ ຈັກບໍ່ນີ້? ເຮີ້ຍ ກໍຄືນິ້ວມືເຮົານີ້ແຫຼະ ເປັນທອງບັກຫຼາຍ. ນັ້ນແຫຼະ ເປັນກ້ອນຄືກຳປຸ້ມມືນີ້ກໍມີສ່ຳໜຶ່ງນີ້. ຢາກໃຫ້ເອົາໄປຈັ່ງຊັ້ນຈັ່ງຊີ້ ເອົາໄປສ້າງວັດ ຫຼືວ່າເອົາໄປທຳປະໂຫຍດຕໍ່ຜູ້ຄົນຊັ້ນ. ໂອ້ຍ ກູບໍ່ໄດ້ມາຫາແນວນີ້ໂລດເດ້ ຕີນເຄຍອີ່ຫຼີນີ້ແຫຼ້ວ ເຄຍກະກຸກລິກອີ່ຫຼີນີ້ແຫຼ້ວ. ກໍຂອງຈິງເນາະ. ແຕ່ວ່າເຮົາຫັ້ນບໍ່ໃຫ້ມັນຈິງ ເຂົ້າໃຈບໍ່ລະ? ຕີນເຄຍເບິ່ງກະດັງກຸກລິກກຸກລິກອີ່ຫຼີນັ້ນແຫຼ້ວ ມັນເຄາະກັນ ຮຽກວ່າລະ ຊັ້ນແລ້ວ. ແຕ່ວ່າບໍ່ເອົາຫຍັງຈັກຢ່າງ ໂອ້ຍ ຂໍຈັກໜ້ອຍ ເອົາພະພຸດທະຮູບທອງຄຳໃຫ້ບັດນີ້ ອົງບໍ່ໃຫຍ່ດອກ ຈັກ 2 ນິ້ວ 3 ນິ້ວນີ້ແຫຼະ ນ້ອຍໆ ພໍກຳເອົານີ້ແຫຼະ. ໂອ້ຍ ບໍ່ເອົາ ບໍ່ແມ່ນ ກໍຍັງວ່າເດ້ ດຽວນີ້ ຈົນໂຍນຄືນເສີຍເດ້. ຂະໜາດນັ້ນເດີ. ນັ້ນແຫຼະ ຢ່າໜີອອກຈາກຄວາມຮູ້ສຶກຕົວ. ຖ້າເຮົາໜີອອກຈາກຄວາມຮູ້ສຶກຕົວຂອງເຮົາເອງ ມັນໄປນຳເຂົາແລ້ວ ອາລົມ ຈັກບໍ່ລະ? ຈິງຈັງນຳເຂົາແລ້ວ ອອກມາບໍ່ໄດ້ ເຂົາບີບຄໍຕາຍຊ້ຳ. ອັນນີ້ມີແຕ່ເຮົາຊິບີບຄໍມັນນັ້ນເດ້ ເຂົ້າໃຈບໍ່ລະ? ກິນຜີ ພະນີ້ກິນຜີຢູ່ແລ້ວເນາະ ຕາສິນ ກໍອີ່ຫຼີນັ້ນແຫຼ້ວ. ຜູ້ໃດຕາຍກໍເອົາພະໄປສວດເວີຍ ກໍໄປຫາກິນຕົວະເນາະ. ຢ່າໃຫ້ຜີກິນເດ້ເນາະ. ເອົາ ສະມາທານ.